ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་གྲུབ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། ཞེས་མཆོད་པར་བརྗོད་པའི་མདུན་ལམ་ཡངས་པོར་བསུས་ཏེ། དེ་ནས་ཡང་དེ་རིང་ང་དང་སྤྱོད་འཇུག་གསན་ན་མཛད་མཁན་ནི་མཆེད་གྲོགས་ལྷན་རྒྱས་ཚང་མ་ལ། དེ་ནས་སྔ་དྲོ་བདེ་ལེགས་ཇུ་ལེ་ཞུས་ཏེ། དེ་ནས་ང་དང་ཚང་མས་ད་ཞག་ཁ་ཅིག་ནས་ཕར་ལ་དེ་ནས་ང་དང་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པའི་གཞུང་བཟང་ཡིད་བཞིན་གྱི་ནོར་བུ་དབང་གི་རྒྱལ་པོ་ལྟ་བུ། དེ་ནས་ང་དང་འཆད་ཉན་མཛད་དེ་འཇུག་དང་ཡིན་ནོག་དེ་སྐད་པ་སང་། དེ་ལྟ་བུ་ཞི་བར་བྱེད་པ་དེ་ལས་ཐོག་མཐའ་བར་གསུམ་དུ་དགེ་བའི་རྒྱན་ཡོད་པས་ན་ངས་ཐོག་མར་དགེ་བ་ལ་སྐྱེ་དོན་སོང་ཟིན་དེ་ལས་དེ་ནི་བར་དུ་དགེ་བ་གཞུང་གི་དོན་ལ། ནི་ད་ལེའུ་བཅུའི་བདག་ཉིད། ས་བཅད་བཞིའི་ཁོངས་སུ་བསྡུས་ཏེ་བསྟན་པར་བྱེད་པ་དེ་ལ་ནི་ས་བཅད་དང་པོ་སོང་སྟེ་ལས་ནི་ས་བཅད་གཉིས་པ། དེ་ནི་ལ་ཡང་དེ་ནི་ལེའུ་གསུམ་ཡོད་པའི་ནང་ང་ལས་དེ་ནི། ལེའུ་དང་པོ་སོང་སྟེ་ལས་ད་ཚིར་ལས་ཚིག་ཏུ་གྱུར་ན་ང་དང་ལེའུ་ལྔ་པ་ཤེས་བཞིན་གྱི་ལེའུ་ཟེར་མཁན་པོ་ཡིན་ནོག་ད་དེ་ཞུ་བར་བྱེད་པ་དེ་ལ་ཡང་དེ་ནི་གཞུང་དང་མཚན་གཉིས་ཡོད་པའི་ནང་ང་ལས་གཞུང་དོན་པོ་ཞུ་སྐབས་ལ་བབས་ཏེ་ནོག་གཞུང་དོན་པོ་ནི་ཞུ་བར་བྱེད་པ་དེ་ལའང་མདོར་བསྟན་པ་དང་རྒྱས་པར་བཤད་པ་གཉིས་ཡོད་པའི་ནང་ང་ལས་མདོར་བསྟན་པོ་སོང་སྟེ་རྒྱས་པར་བཤད་པའོ་ཡིན་ནོག་རྒྱས་པར་བཤད་པ་དེ་ལ་ཡང་ས་བཅད་བཞི་ཙམ་ཞིག་དེ་ནི་ཕེས་ཏེ་ལས་དེའང་ནི་ལ་ས་བཅད་བཞི་པོ་གང་གང་ཡིན་ནོག་ངོ་དེ་ཡང་ཡང་སྐྱར་ངེས་ཅན་ལ་ཐུགས་ཀྱི་ལེགས་པར་ཆུད་སྲིད་པའི་ཡ། དེ་ནི་ཞུས་བཏང་ན་བསླབ་པ་སྲུང་ཅེས་སི་ཕིའ་སེམས་སྲུང་ཚུལ། སེམས་སྲུང་ཅེས་སི་ཕིའ་དྲན་ཤེས་བསྟེན་ཚུལ། དེ་ནི་དྲན་ཤེས་བཞིན་དང་ལྡན་པའི་སྒོ་ནས་དེ་ནི་སློབ་སྦྱོང་གི་སྤྱོད་པ་སློབ་ཚུལ། དེ་ནི་སྒྲུབ་པ་ཕུན་སུམ་ཚོགས་པའི་དེ་ནི་ཡན་ལག་གཞན་བསྟེན་ཚུལ་དང་བཅས་ཏེ་ས་བཅད་བཞི་ཡོད་པའི་ནང་ན་ལས་ས་བཅད་གཉིས་པའོ་སོང་ཚར་ཏེ་དེ་ནི་ས་བཅད་གསུམ་པ་ང་དང་དྲན་ཤེས་བཞིན་དང་ལྡན་པའི་སྒོ་ནས་དེ་ནི་སློབ་སྦྱོང་གི་སྤྱོད་པ་སློབ་ཚུལ་འོ་ཞུ་ཡིན་ཅིག་དང་ཡིན་ནོག་ད་དེ་སློབ་སྦྱོང་གི་སྤྱོད་པ་སློབ་ཚུལ་ལས་ནང་ནས་ཡང་ལས། དེའུ་ལའང་དེ་ནི་ཡང་ས་བཅད་ཁག་གསུམ་མ་ཕེས་ཏེ་ལས་དེ་ནི་ཉེས་སྤྱོད་སྡོམ་པའི་ཚུལ་ཁྲིམས། དགེ་བ་ཆོས་སྡུད་ཀྱི་ཚུལ་ཁྲིམས། སེམས་ཅན་དོན་བྱེད་ཀྱི་ཚུལ་ཁྲིམས་གསུངས་ཏེ་དེ་ནི་ཚུལ་ཁྲིམས་སྲུང་ཚུལ་ལས་སྐོར་ལ་བ་སྐབས་སུ་བབས་ཏེ་ནོག་ཚུལ་ཁྲིམས་སྲུང་ཚུལ་ལས་ནང་ངའང་ས་བཅད་གསུམ་ཡོད་པའི་ནང་ང་ལས་ད་དང་ཉེས་སྤྱོད་སྡོམ་པའི་ཚུལ་ཁྲིམས་པོ་སོང་ཚར་ཏེ། ཉེས་སྤྱོད་སྡོམ་པའི་ཚུལ་ཁྲིམས་པོ་ད་ང་དང་ཞུ་ཡིན་ཅིག་དང་ཡིན་ནོག་ཉེས་སྤྱོད་སྡོམ་པའི་ཚུལ་ཁྲིམས་པོའི་ནང་ང་ལས་དེ་ནི་དེའང་། སྒོ་གསུམ་གྱི་སྤྱོད་པ་ཚང་མ་དག་པར་བྱ་བ་དང་བསླབ་པ་མི་ཉམས་པར་སྲུང་བ་གཉིས་ཡོད་པའི་ནང་ང་ལས་དེ་ནི་ད་དང་ང་དང་སྒོ་གསུམ་གྱི་སྤྱོད་པ་དག་པར་བྱ་བ་ཟེར་མཁན་པོ། འོ་ད་དེ་བོ་དེ་ནི་ང་དང་ཞུ་ཡིན་ཅིག་དང་ཡིན་ནོག་ད་དེ་ནང་ནས་ནི་འགའ་ཞིག་གོང་དུ་སོང་ཟིན་དེ་ལས་དེ་ནི་ད་དང་ང་དང་ཕན་ཚུན་མི་མཐུན་ཅི་སྤ་ཡི་ལ་སོགས་པའི་སྒོ་ནས་དེ་ནི་ང་དང་ཞུས་ཏེ་ནོག་ལས། ནི་ཕན་ཚུན་མི་མཐུན་ཅི་སྤ་ཡི་ཟེར་ན་ཅི་ཞུ་ནོག་ཟེར་ན་ལས། དེ་ནི་ང་དང་དེ་ནི་གཞི་མཐུན་བག་ཡོད་དང་ལྡན་པའི་སྒོ་ནས་སེམས་ཅན་གཞན་མའི་དོན་ལ་དེ་ནི་བརྩོན་ན་མཛད་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ། ད་དེ་ནི་གཞན་མའི་དོན་ལ་དེ་ནི་བརྩོན་ན་མཛད་དེ་དུས་ལ་ལས། དེ་ནི་ཡང་མི་ཁ་ཅིག་དེ་ནི་སོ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 འི་དེ་ནི་འདོད་པ་ནང་བཞིན་གྱི་ང་དང་སུ་སང་སྒྲུབ་ཐུབ་བ་མ་ནོག་སངས་རྒྱས་བཀའ་དྲིན་ཅན་ཡང་དེ་ནི་སེམས་ཅན་ཚང་མའི་འདོད་པ་མ་ནི་ཁོ་འདྲ་འདྲ་གང་མཛད་ཐུབ་བ་མ་ནོག་ལས། དེ་ནི་སངས་རྒྱས་ལའང་དེ་ནི་ལྟ་ལོག་ཞུ་མཁན་སྐུར་བ་བཏབ་མཁན་ལོག་ལྟ་ཞུ་མཁན་དེ་ནི་འདི་ཟུག་དེ་ནི་བདུད་ལྷས་བྱིན་ལ་སོགས་པ་དེ་ནི་ལེགས་པའི་སྐར་མ་ལ་སོགས་པ་འདི་ཟུག་མང་པོ་བྱུང་སྐ་ནོག་འོ་ད་དེ་ཡིན་མཁན་ནི་ཟེར་དུས་ལས་སངས་རྒྱས་ལའང་དེ་ཙོགས་ཡོང་བ་ནི་ང་དང་ཚང་མའི་སེམས་ཅན་ཚང་མའི་དེ་ནི་འདོད་པའོ། ད་ནི་གང་ཉན་ཡིན་ན་རང་རང་སོ་སོའི་ཕྱོགས་ནས་ནི་ཙམ་ཐུབ་ཅི་ཉན་གང་ཉན་བཅོས་ཏེ་ལས་ནི་སེམས་ཅན་གཞན་མའི་དོན་སྒྲུབ་ཅེས་སི་ཕི་ཡ་དེ་ནི་བརྩོན་འགྲུས་དྲག་པོའི་སྒོ་ནས་དེ་ནི་སེམས་དྲང་པོ་དང་མཉམ་པོ་ངས་རྒྱལ་ལ་བཅོས་ཏེ་དེ་ནི་སྒྲུབ་ཡིན་བསམ་སྟེ་ལས་ད་ང་དང་ཕན་ཚུན་མི་མཐུན་ཅི་སྤ་ཡི་གསུངས་ཏེ་ལས་གཅིག་དང་གཅིག་ལ་དེ་ནི་མི་མཐུན་པ། དེ་ནས་སོ་སོའི་སྐྱེ་བོ། ད་བྱིས་པ་སོ་སོའི་སྐྱེ་བོ་ཡིན་ན་དང་མི་ལོ་ཆུང་ངུ་ནི་དེ་ནི་འདོད་པའོ། དེ་ནི་སོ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 ་ཐ་དད་གཅིག་གི་ཐད་ན་ནི་གཅིག་ག་མི་ཐད་ཅེས་དེ་ཟུག་ཡོང་བ་ནོག་དེ་ཡིན་མཁན་ནི་བཞག་སྟེ་ལས་དེ་ནི་ཁ་ཅིག་གིས་བསྟོད་པ་དང་ནོག་ཁ་ཅིག་གིས་སྨད་པ་དང་ནོག་དེ་སྣ་ཚོགས་དེ་ནི་དཔེ་ན་འདྲ་མི་འདྲ་ཟེར་མཁན་ཀུན་ལ་ལས་དེ་ནི་མ་ནི་མ་སྐྱོ་བ་ལས། དེ་ནི་སེམས་སྐྱོ་མ་སྐྱོ་བ་ལས་དེ་ནི་བྱང་ཆུབ་སེམས་དཔའི་ནི་སྤྱོད་པ་མ་རང་ཚུགས་བརྟན་པོ་དང་མཉམ་པོ། དེ་ནི་སེམས་མི་སྐྱོ་ཅིག་མ་ཚད་པའི་དེ་ནི་མོས་པ་སྣ་ཚོགས་ངང་དེ་ནི་ ད་ཁོང་ནི་དེ་ནི་ཆགས་སྡང་ཉོན་མོངས་པ་རྣམ་པ་སྣ་ཚོགས་ཡོད་མཁན་ཀུན་ལ་ནི་དེ་ནི་དེ་འོ་ནས་སྡིག་པ་ནི་ད་ཁོ་རང་སོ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 འི་དེ་ནི་བསམ་པའོ། དེ་ཟུག་ཡོང་ང་དང་དེ་ཚོ་དེ་ནི་བསམ་པའི་དབང་མ་ནི་ཆ་མ་བཅུག་པ་ནི་བྱང་ཆུབ་སེམས་དཔའི་སྤྱོད་པ་ཚུལ་བཞིན་དུ་སྒྲུབ་ཡིན་བསམས་ཏེ། དེ་ནས་ང་དང་བརྩོན་འགྲུས་དྲག་པོའི་སྒོ་ནས་ནི་ཉམས་ལེན་མཛད་དེ་ལས་ལྷག་པར་དུ་དེ་ནི་བརྩེ་བ་ཆེན་པོས་སྤྱོད་དགོས་ཤེས་ཡིན་ནོག། འདི་ན་ནང་བཞིན་ལས་དེ་ནི་རང་གང་ལ་འཇུག་ན་ཁ་ན་མ་ཐོ་བ་མེད་པའི་དངོས་པོ་ལ་བདག་གི་དབང་དུ་བྱས་ཏེ་ནི་ཆོས་ཉན་པ་གསུངས་ཏེ་ལས་དེ་ནི་རང་ཡིན་དེ་ནི་ཁ་ན་མ་ཐོ་བ་དེ་ནི་མི་དགེ་བའི་ཕྱོགས་ལ་ཆ་མ་བཅུག་པ་ལས་དེ་ནི་རང་དབང་དུ་བྱས་ཏེ། རང་དབང་དེ་ནི་སེམས་པོ་རང་དབང་གྱུར་ཏེ་ལས་དེ་ནི་རང་གི་ཆོས་ཉན་ཅེས་དང་། དེ་ན་ནང་བཞིན་ལ་ལས་དེ་ནི་གཅིག་རང་གི་ལུས་པོ་དེ་ནི་ང་དང་གོས་ལྷབ་ལྷབ་ཙམ་འོ་ད་དོ་གི་ནར་ཙམ་གསུངས་པ་ནང་བཞིན་མཛད་དེ་ལས་དེ་ནི་དེ་ཚོ་དེ་ནི་རྟེན་ལ་བརྟེན་ཏེ་ལས་དེ་ནི་སེམས་ཅན་གཞན་མ་ཚང་མའི་དེ་ནི་དོན་དཔག་ཏུ་མེད་པ་ཅོ་ཅེས་སི་ཕི་ཡ་ལས། དེ་ནི་ང་དང་ཆོས་བཤད་ཅེས་དང་སྦྱིན་པ་བཏང་ཅེས་དང་དེ་ཟུག་གི་དེ་ནི་ཚུལ་ལ་འཇུག་དགོས་ཤེས། དེ་ཙོགས་མཛད་དེ་སྐབས་ལའང་ནི་དེ་ནི་ང་དང་སྤྲུལ་པ་ནང་བཞིན། འོ་ད་སྤྲུལ་པའོ་ནི་དེ་ནི་ཨི་ཅོན་དེའུ་ཅོན་ཟེར་ཏེ་དེ་ནི་དེའུ་མེད་ནའང་ནི་དེ་ནི་ལས་དང་དེ་ནི་བསོད་ནམས་བྱས་ཏེ་ལས་སོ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 འི་དེ་ནི་བསམ་པ་ཡིད་བཞིན་དུ་འགྲུབ་ཅེས་སུ་ཡོང་ནོག་ལེ། འོ་ད་དེ་ཙོགས་དེ་ནི་ངས་འདི་བྱས་སོ་སྙམ་པའི་དེ་ནི་བསམ་པ་གཟུགས་མེད་པ་ང་དང་ངའི་འཛིན་པ་མེད་པ། འོ་ད་བདག་འཛིན་མེད་པའི་ཐོག་ནས་ལས་དུས་རྟག་ཏུ་དེ་ནི་རང་གི་སེམས་པོ་དེ་ནི་རི་དབང་རྒྱལ་པོ་ནང་བཞིན་ལ་བརྟན་པོ་བཅོས་ཏེ་དེ་ནི་བཞུགས་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ་ནོག། ད་དེ་མདང་ང་དང་ཞུས་ཚར་ཏེ་ནོག། ནི་ད་དེ་རིང་རིང་ཞིག་ལོན་ནས་དལ་བའི་མཆོག། ཐོབ་པ་ཡང་ནས་ཡང་བསམས་ནས། སེམས་དེ་ལྟ་བུར་རི་རབ་ལྟར། རབ་ཏུ་མི་གཡོ་བརྟན་པར་བཟུང་། གསུངས་ཏེ་ལེ། འོ་ད་རིང་ཞིག་ལོན་ན་གསུངས་ཏེ། རིང་ཞིག་ལོན་ན་གསུངས་ན་ཅི་གསུངས་ཏེ་ནོག་ཟེར་ན་ལེ། ནི་ང་དང་ད་མ་ང་དང་ཨི་ཙོགས་ལུས་རྟེན་བཟང་པོ་བོ་ཐོབ་ཅེས་ལ་ལེ་ཚེ་སྔོན་མ་ཚེ་རབས་མང་པོའི་ནང་ལེ་ཚེ་རབས་མང་པོ་མང་པོའི་ནང་ལེ་དེ་ནི་ཚོགས་བསོད་ནམས་རྒྱ་ཆེན་མོ་བསགས་ཏེ་བསགས་ཏེ་མ་གཏོགས་དེ་ནི་ང་དང་ཨི་ཙོགས་ལུས་རྟེན་བཟང་པོ་མ་ནི་མ་ཐོབ་པ་ཡིན་ནོག། བདེན་པ་ཡིན་ནོག་ལེ། དེ་ནི་ང་དང་དལ་འབྱོར་རྙེད་དཀའ་ཅིག་ཐུགས་བསམ་གསལ་ན་ལེ་དེ་ནི་ང་དང་ནི་ཚུལ་ཁྲིམས་རྣམ་པར་དག་པའི་གཞི་བཟུང་སྦྱིན་སོགས་ཕར་ཕྱིན་དྲུག་གི་གྲོགས་བྱས་སྨོན་ལམ་རྣམ་པར་དག་པ་མཚམས་སྦྱར་ཐིགས་པ་སོགས་ཀྱི་རྒྱ་མཚོ་ཟེར་བ་ཚོགས་ལ་ལེ་དགེ་བ་དཔག་ཏུ་མེད་པ་མང་པོ་བསགས་ཀ་ནས་དེ་ནི་འབྲས་བུ་ཡིན་ནོག་གསུངས་ནོག་ལེ། དེ་ཡང་དེ་ནི་དུས་ཡུན་རིང་མོ་ཞིག་ནས་ང་དང་འཁོར་བའི་ནང་འཁྱམས་ཡིན་འཁྱམས་ཡིན། དེ་ནི་མ་ལུས་རྟེན་ལུས་ངན་པ་མང་པོ་ལེན་ནས་ལེན་ནས་ཅི་དང་ལེ་ད་དེ་ཚོགས་ནང་ན་ད་ལན་ང་དང་དལ་བའི་མཆོག། ཨི་ཙོགས་མིའི་ལུས་རྟེན་རིན་པོ་ཆེ་ཧ་ཅང་གི་ཐོབ་ཅེས་ལ་དཀགས་པོ་ཅན་པོ་ཚེ་སྔོན་བསོད་ནམས་བསགས་ཀ་ནས་འབྲས་བུ་བརྟེན་ཏེ་ད་ལན་ང་དང་ཐོབ་སྟེ་ཡིན་ནོག། དེ་ཐོབ་སྟེ་ཡོད་མཁན་པོ་ད་དོན་ཡོད་པ། ང་དང་མི་ལུས་དོན་དང་ལྡན་པ་ཟེར་མཁན་པོ་ཅོ་དགོས་ཤེས་མ་ཁག་ཅན་ཡིན་ནོག་གསུངས་ཏེ་ནོག་ལེ། དེ་ཙོགས་དེ་ནི་ཐུགས་བསམ་ཡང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 ་གསལ་ཏེ་ལེ་ཡང་དང་ཡང་དུ་བསམ་བྱས་ནས་གསུངས་ཏེ་ལེ་འདུག་ཨ་ལེ། ཐོབ་པ་ཡང་དང་ཡང་བསམ་ནས་གསུངས་ཏེ། འོ་ད་ཡང་དང་ཡང་དུ་དེ་ནི་དལ་འབྱོར་རྙེད་དཀའ་བསྒོམ་པ་ལ་སོགས་པ་ད་སྔོན་ན་ནི་ཡིན་ནའང་ང་དང་སྤྱོད་འཇུག་ཡིན་ནའང་གསུངས་ཏེ་འདུག་ཨ་ལེ། དལ་འབྱོར་འདི་ནི་ཤིན་ཏུ་རྙེད་པར་དཀའ། སྐྱེས་བུ་དམ་པས་ཐོབ་པར་གྱུར་པ་ལ། གལ་ཏེ་འདི་ལ་ཕན་པ་མ་བསྒྲུབས་ན། ཕྱིས་ནས་ཡང་དག་འབྱོར་པ་ག་ལ་འགྱུར། གསུངས་ཏེ་ལེ། དལ་བ་བརྒྱད་དང་འབྱོར་པ་བཅུ་ཚང་བའི་ལུས་རྟེན་ཕུན་སུམ་ཚོགས་པ་ཨི་ཙོགས་སུ་ཀ་ནས་ཐོབ་ཅེས་ཡོད་དེ་ལ་ལ་མོ་གཞན་མ་ནི་ཐོབ་སྟེ་མ་ནོག། དེ་ནི་མོ་ང་དང་དཔེ་གྲངས་རྒྱུ་གསུམ་གྱི་སྒོ་ནས་རྙེད་པར་དཀའ་བ་བོ་ད་ད་ལན་ང་དང་ཚོགས་བསོད་ནམས་རྒྱ་ཆེན་པོ་བསགས་ཀ་ནས་འབྲས་བུ་བརྟེན་ཏེ་ཐོབ་སྟེ་ནོག། ད་དེ་བོ་ནི་འཕྲོ་བརླག་མ་ནི་མི་བཏང་བསམ་སྟེ་ལེ། ད་མི་ལུས་དོན་དང་ལྡན་པ་ཞིག་གྱུར་བཅུག་ཡིན་ཐུགས་ལ་དགོངས་ཏེ་སེམས་པོ་དེ་ཙོགས་པ་དེ་ནི་ཐུགས་བསམ་ཡང་ཡང་གསལ་ཏེ་ལེ། དཔེར་ན་ང་དང་རི་དབང་རྒྱལ་པོ་ནི་ རི་རྒྱལ་པོ་རི་རབ། རྐྱེན་གང་གིས་ཡང་དུ་མི་ལྟ་བ་མི་གཡོ་བར་དེ་ནི་ང་དང་བརྟན་པོ་གནས་ས་ནོག་ཨ། འོ་ད་དེ་ན་ནང་བཞིན་ན་ནི་ང་དང་ཚང་མ་ཡང་སྡིག་པའི་གྲོགས་པོ་ལ་སོགས་པ་དེ་ནི་གཅིག་གི་རྐྱེན་ངན་པ་ག་ཟུག་ཞིག་ཡོང་ནའང་དེ་རྐྱེན་ང་མ་ནེ་མ་བཏང་ནས་ནི་གཅིག་ང་དང་ཐོས་བསམ་སྒོམ་གསུམ་དོན་ལ་རབ་ཏུ་བརྩོན་ཏེ། སེམས་དེ་ནི་སྡིག་པའི་ཕྱོགས་ལ་མི་གཡོ་བར་བརྟན་པོ་བཟུང་དགོས་ཤེས་བརྟན་པོ་གནས་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ། འོ་ད་དེ་ཚགས་པ་ལ་དེ་ནི་ང་དང་ཉེས་སྤྱོད་སྡོམ་པའི་ཚུལ་ཁྲིམས་པོ་གསུངས་ཚར་ཏེ་ཡིན་ཀ་ནོག་ཡ་ལེ། ད་ཡིན་ནི་ཐུར་ལ་ལ་དེ་ནི་དགེ་བ་ཆོས་སྡུད་ཀྱི་ཚུལ་ཁྲིམས་ཟེར་མཁན་པོ་དེ་ནི་གཙོ་བོ་མཛད་དེ་གསུངས་ཏེ་ཡིན་ཀ་ནོག། ད་དགེ་བ་ཆོས་སྡུད་ཀྱི་ཚུལ་ཁྲིམས་དེ་ལ་ཡང་དེ་ནི། བསླབ་པ་མི་སློབ་པའི་རྒྱུ་ལུས་ལ་ཆགས་པ་སྤང་དགོས་པ་བསྟན་པ། དེ་ནས་སྒྲུབ་པའི་ཐབས་ལ་མཁས་པར་བྱ་བ་གཉིས་ཡོད་ཀ་ནོག། དེ་ནས་བསླབ་པ་ལ་མི་སློབ་པའི་རྒྱུ་དེ་ནས་ལུས་ལ་ཆགས་པ་སྤང་དགོས་པ་བསྟན་པ་ཟེར་མཁན་པོ་དེ་ནི་དག་ས་ཞུ་ཅེས་ཡིན་ནོག་ཡ་ལེ། འོ་ད་བསླབ་པ་ནི་བསླབ་པ་ཚུལ་ཁྲིམས་ཀྱི་བསླབ་པ་རྒྱལ་ལ་བཅོས་ཏེ་བསླབ་ཅེས་སི་ཕི་ཡ་ལེ། གཙོ་བོ་ང་དང་ལུས་སུ་བཞག་སྟེ། ལུས་སུ་ཆགས་ཏེ་ནི་བཞག་སྟེ་དེ་ནི་བསླབ་པ་རྒྱལ་ལ་ཞིག་ཡོང་ཐུབ་བ་མ་ནོག། འོ་ད་དེ་ཕི་ཡ་དེ་ནི་ལུས་པོ་ལ་དེ་ནི་ཆགས་ཞེན་སྤང་ཅེས་སི་ཚུལ་ལུ་དེ་ནི་མ་རྒྱས་པ་བཅོས་ཏེ་ཞིབ་གསལ་བཅོས་ཏེ་ཕྲ་ཕྲ་ཞིབ་ཞིབ་གསལ་གསལ་དུ་དེ་ནི་གསུངས་པ་མཛད་དེ་ཡོད་དེ་ནོག། འོ་ད་དེ་བོ་དེ་ནི་ང་དང་དག་ས་ས་ན་མཛད་ཅེས་ཞུས་ཏེ་བསྐུལ་མ་ཞུས་ཏེ་ཡིན་ན་ནི་ཤོ་ལོ་ཀ་འོག་མ་བོ་ལ་གཟིགས་ས་མཛད་ན་ལེ། དེ་ནས་བྱ་རྒོད་ཤ་ལ་ཆགས་པ་ཡིས། ཕན་ཚུན་ཀུན་ཏུ་བཤལ་ཁྲིད་ཀྱང་། ཡིད་དཔྱོད་མི་དགར་མི་བྱེད་ན། ད་ལྟ་ཅི་ཕྱིར་ཁ་ཏ་བྱེད། གསུངས་ཏེ། འོ་ད་དེ་བོ་ཅི་གསུངས་པ་དེ་ནོག་ཟེར་ན། བྱ་རྒོད་ཤ་ལ་ཆགས་པ་གསུངས་ཏེ། ད་མགོ་མ་ནི་ང་དང་ལུས་པོ་མ་གཅེས་པ་ཞིག་ན་ང་དང་ན་གཟུགས་པོ་མ་གཅེས་པ་ཆེན་མོ་བཅོས་ཏེ་ལྟོགས་ས་ནོག་བསམ་སྟེ་ལེ་ང་དང་འདོན་ཐང་ཅི་བཞིན་གང་བཞིན་འདོན་ཅེས། འོ་ད་སྐོམ་ས་ནོག་བསམ་སྟེ་ལེ་ང་དང་བཏུང་བ་ཅི་བཞིན་གང་བཞིན་འོ་མ་ལ་སོགས་པ་ལ་དེ་ན་ན་བཞིན་ནི་དཀར་གསུམ་མངར་གསུམ་དེ་ནི་འདྲ་མི་འདྲ་ང་དང་བཏུང་སྟེ། འོ་ད་དེ་ནི། ང་དང་ཐ་ན་ལ་ང་དང་མིག་དང་རྣ་བ་ཙམ་ལའང་ནི་སྐྱོན་ཆུང་ཅིག་ཡོང་ན་ལ་སྟེང་ན་མ་ལ་ལ་ད་ཙ་པིག་ཞིག་ནི་ང་མིག་ཚ་ག་རག་ཟེར་ཚུགས། ང་སྣ་ཁུང་ཟུག་མོ་རག་ཟེར་ཚུགས། ད་ང་རྣམ་ཅོག་ཙ་པིག་ཟུག་མོ་རག་ཟེར་ཚུགས། རྣམ་ཅོག་ཁ་བཏང་རག་ཟེར་ཚུགས། ད་ང་དང་འདྲ་མི་འདྲ་གི་ནི་མ་ཆུང་ཅིག་ང་དང་མ་བཟོད་པ་ལས་དེ་ནི་ང་དང་ལུས་པོ་སྲུང་ཅེས་སི་ཕི་ཡ་ལེ། སེམས་ཡང་ཡང་ཡང་སྐྱེས་ཏེ་ཡོང་ནོག་ལེ། ད་དེ་ཙོགས་དེ་ནི་སྐྱོན་ཕྲ་མོ་ཙམ་ཞིག་དེ་ནི་སྤང་ཅེས་སི་ཕི་ཡ་རྣམ་རྟོག་འདྲ་མི་འདྲ་འཁོར་ཏེ་ན་ང་དང་རང་གི་གཟུགས་པོ་མ་ཁག་ཅན་མ་འཇིགས་པོ་ཞིག་ཡིན་བསམ་སྟེ་གཅེས་འཛིན་ཆེན་མོ་ཞིག་ཡོང་ནོག་ལེ། འོ་ད་གཅེས་འཛིན་ཆེན་མོ་བོ་བཅད་ཅེས་སི་ཕི་ཡ་ལེ། ནི་རྐྱེན་རྣམ་རྟོག་ཀུན་ལ། དེ་ནི་ང་དང་རང་བསམ་བློ་རྒྱལ་ལ་བཏང་སྟེ་ད་མ་རྩོད་པ་བཏང་སྟེ། དེ་བོ་སྤང་ཅེས་སི་ཐབས་ལ་ལེ་དེ་ནི་རྩོད་པ། ང་དང་རང་དེ་ནི་དུས་རྒྱུན་ནི་ཆགས་ཞེན་ཡོད་མཁན་ནི་ལུས་པོ་བོ་ལ་སེམས་སི་བསམ་བློ་བཏང་སྟེ་ཆོས་ཕྱོགས་ནས་དེ་ནི་ད་ང་དང་ཆགས་ཞེན་ཡོད་མཁན་ནི་སེམས་བོ་ལ་རྩོད་པ་ལྷུར་ལེན་ཏེ་ལེ། རྩོད་པ་མ་དང་དུ་བླངས་ཏེ་དེ་ནི་ཁོ་བཤད་དགོས་ས་ནོག། དེ་ཕི་ཡ་དེ་ནི་གསུངས་ཏེ་འགའ་ནོག། བྱ་རྒོད་ཤ་ལ་ཆགས་པ་ཡིས་གསུངས་ཏེ་ལེ། འོ་ད་བྱ་རྒོད་ནང་ཅེ་སྤྱང་ནང་དེ་ནི་ཤ་ཆགས་པ་ཡོད་མཁན་དེ་ཟུག་ཀུན་ནི་ལེ་ད་ང་ན་ཕོད་ཀུན་ལ་དེ་ནི་ལུས་པོ་བྱ་བཞིན་ལ་ས་ལ་ནོག་ལེ། འོ་ད་བྱ་བཞིན་བཏང་ཞིག་དང་མཉམ་པོ་ལེ་དེ་ནི་གཅིག་དུར་ཁྲོད་ལ་སྐྱེལ་ཏེ་བྱ་ཕོ་རེ་རེ་བཏང་ཞིག་དང་མཉམ་པོ་ལེ་བྱ་200་300་ཡོངས་ཏེ་ན་དེ་ན་མ་ལ་མ་ཆུ་ཚོད་1་ཙོགས་ཤིག་ཡིན་ན་མ་ཤུལ་མེད་པའི་མ་ནི་བཏང་ནོག་ལེ། འོ་ད་དེ་ཙོགས་དེ་ནི་བྱ་རྒོད་ཤ་ཆགས་མཁན་ཀུན་ནི་ལེ། དེ་ནི་བྱ་བ་ནི་མ་ནི་རུབ་རྒྱབ་སྟེ་རྒྱུ་མ་ཕན་ཚུན་ལ་འཐེན་ཏེ་ལེ་མི་ཀུན་ཙོགས་ཏེ་རུས་པ་ཚང་མ་སོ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 ། དེ་ནི་མ་ནར་ནར་ཚིར་ཚིར་ཁྲིད་དེ་ཁྱེར་ཕན་ཚུན་ཀུན་ཏུ་བཤལ་ཁྲིད་ཀྱིན་ལེ་མ་བཤལ་ལེ། དེ་ནི་མ་པེ་མི་ཁྲོད་ལ་ཨང་བ་ཁྲིད་དེ་ཨང་དེ་ཨང་བ་ཁྲིད་དེ་རུས་པ་ཚང་མ་ཟིང་ཟིང་སོང་སྟེ་ཡོང་འདུག་ལེ། ད་སང་ང་དང་བི་ཌིའོ་ན་གཟིགས་ཅེས་འདུག་ལེ། འོ་ད་དེ་ཙོགས་ ཟེར་དུས་ལ་ལེ། ཁྱེད་རང་ཕྱག་ལེན་བྱུང་བ་དེ་དུས་ལ་དེ་ནི། ཁྱེད་རང་དེ་ནི་བྱ་རྒོད་དང་དེ་ཀུན་ལ་དེ་ནི་མི་དགའ་བའི་སེམས་ཅིག་ཡོང་བ་མི་འདུག་ཨ་མ་ལོ། དེ་ཙ་ན་དེ་ནི་བདེན་པ་དེ་ནི་ཁྱོད་རང་སེམས་མ་དགའ་བཅོས་ཏེ་ལེ་དེ་ནི་ཁོ་ཨ་འཛིང་མོ་གནང་དགོས་པ། དེ་དུས་ལ་བཅོ་རྒྱུ་ཞིག་ཅང་མི་འདུག་ཨ་མ་ལོ། དག་ས་དེ་ནི་ང་དང་ཨི་གཟུགས་སུ་ཅི་པའི་དེ་ནི་ཆགས་པ་ཆེན་མོ་བཅོས། ཅི་པའི་དེ་ནི་ཁོའི་པི་ཡ་དེ་ནི་འབད་རྩོལ་ཆེན་མོ་ཞིག་བཅོ་དགོས་ཤེས་རག། དག་ས་ནི་དེ་ནི་ཁོའི་གནོད་པ་ཆུང་ཆུང་དེ་ནི་སྲུང་དགོས་ཤེས་ཤིག་ཅི་རག། དེ་བཅོ་དགོས་ཤེས་མ་ནོག་མ་ནོག། དག་ས་ནི་དེ་ནི་ཁ་ཏ་ཟེར་ན་ད་ཁ་ཏ་བསླབ་བྱ་བཏང་སྟེ་དེ་ནི་ང་ནི་གཟུགས་ཅན་ཐ་ལ་ལ་ཡི་ཅུན་དེ་ནི་དེ་རིང་གཟུགས་པོ་ཀྱང་ཚ་ཚ་གི་ཁ་ཅིག་ཡི་བུ་ཟིན་དེ་ནི་རྒྱ་ལ་ལུས་ཤེས་སི་ལུས་མ་ནི་བུ་དེ་ནི་ང་དང་དེ་ཟུག་ག་མ་རེ་བ་ཆེན་མོ་ཞིག་བཅོས་ཏེ་ང་དང་ཅིག་མ་སེམས་ཚེ་སི་བསམ་པ་མང་པོ་ཞེན་ཆགས་ཆེན་མོ་ཞིག་ཡོད་དེ་ནོག་ལེ། འོ་ད་དེ་བོ་ལ་སོང་སྟེ་ནོག། ད་དེ་བོ་ལ་དེ་ནི་ཅི་པའི་དེ་ནི་བསམ་བློ་བཏང་ན་ནི་ཙམ་ཞིག་བཅོས་ན་ནི་མཐར་ཐུག་གོ་ཁོའི་ངང་སོང་སྟེ་མ་གཏོགས་མ་ནི་ལུས་ཤེས་མེད་པ་ནོག། འོ་ད་དེ་བོ་ལ་དེ་ནི་ཐུགས་བསམ་གསལ་ཏེ་ལེ། ལུས་འདི་བདག་གིར་བཟུང་བྱས་ནས། ཡིད་ཁྱོད་ཅི་ཕྱིར་སྲུང་བར་བྱེད། གསུངས་སོ། ད་ལགས་སོ་ཡིན་ན་གོང་མའི་དེ་ནི་འགྲེལ་པ་བོ། ཤི་བའི་ཚེ་བྱ་རྒོད་ཤ་ལ་ཆགས་པ་ཡི། ལུས་དེ་ཕན་ཚུན་ཀུན་ཏུ་ཤ་ལ་ཁྲིད་ཅིང་ན། གཞན་དུ་ཁྲིད་ཀྱང་སེམས་ཁྱོད་མི་དགར་མི་བྱེད་ན། ད་ལྟར་རྒྱུ་ཅིའི་ཕྱིར་ལུས་ལ་ཆགས་ནས་ཁ་ཏ་བྱེད་དེ། ཆགས་པ་དེ་མི་རིགས་སོ། ད་དེ་ཚོ་ཆགས་དགོས་ཤེས་མ་ནོག་མ་ལ། རྒྱུ་མཚན་བསྟན་ཀྱང་ནི་བཞག་སྟེ་ལེ། དེ་ནི་ད་ཨི་ཚིག་ཡོག་མའི་འགྲེལ་པ་བོ། ལུས་འདི་བདག་གིར་བཟུང་བར་བྱས་ནས་ནོག། ད་ཨི་ལུས་པོ་ངའི་གཅིག་པོ་ཡིན་བསམ་སྟེ་བདག་གིར་བཟུང་བར་བྱས་ཏེ། དེ་ནི་གཅེས་པའི་ཚུལ་གྱིས་མ་གཅེས་པའི་ཚུལ་གྱིས། དེ་ནི་སེམས་ཁྱོད་རང་ཅི་སྟེ་སྲུང་བ་ཡིན་པ་ལ་ཡིད་ཁྱོད་ཅི་ཕྱིར་སྲུང་བར་བྱེད། འདི་ལ་ཆགས་པ་མི་འདོད་པ་དུ་མ་སྐྱེད་དོ། འོ་ད་ཨི་ལུས་པོ་ལ་ཆགས་ཀ་ནས་ཡས་ཏེ་ལེ། འདི་ནི་མི་འདོད་པ་དུ་མ་མང་པོ་ཞིག་དེ་ནི་སྐྱེས་ཏེ་ཡོང་ནོག་ལེ། རང་ཉིད་ལ། འོ་དེ་ནས་མི་འདོད་པ་དུ་མ་སྐྱེད་པའི་ཕྱིར་རོ་གསུངས་ཏེ། དེ་ནས་ད་ཡང་ང་དང་ཐུགས་བསམ་ཟེར་ན་རང་ཉིད་ལ་ཉེ་བར་མཁོ་བས་སོ་ཞེ་ན་གསུངས་ཏེ། ད་དེ་ནི་མ་ཁག་ཅན་དགོས་ཤེས་ཟེར་ནོག། ཨི་གཟུགས་པོ་ག་ནས་མི་དགོས་ཤེས་འདུག་བསམ་ན་མ་ནོག། ཁྱོད་དང་འདི་གཉིས་སོ་སོ་ན། དེ་ཀོ་ཁྱོད་ལ་ཅི་ཞིག་བྱ། ཁྱོད་རང་ནང་ལུས་པོ་ཡིན་ཀ་དེ་ནི་སོ་སོ་ཡིན་ཀ་ནས་བཞེས་ཏེ་ལེ། ནི་ཁྱོད་རང་ཡིན་སེམས་ཁྱོད་རང་མ་ནོག། སེམས་ཁྱོད་རང་ཡིན་ཨི་ལུས་པོ་ལ། ལུས་པོ་དེ་ནི་མཉམ་པོ་འདུག་ཅེས་ཤིག་སྐར་མ་ནི་མེད་པ་ནོག། ཁོ་སོ་སོ་བྲལ་ཏེ་ཆ་ཅེས་ཟེར་ནོག་མ་ནོག། ཡིན་ན་ནང་བཞིན་ལུས་སང་དེ་ནི་ཅང་ལྟ་བསམ་མེད་པ་དེ་ནི་ཁྱོད་རང་བོར་ཏེ་ཆ་ནོག། དེས་ཀྱང་ཁྱོད་དོར་བས་ན། དེ་ཀོ་དེ་ཀོ་ཟེར་ན་ནི་དེ་བོ་མ་ནོག། དེ་ནི་ཁྱོད་ལ་ཅི་ཞིག་ཕན་ཐོགས་ཡོད་དེ། ང་དང་བདག་ཏུ་བཟུང་སྟེ་ཕན་ཐོགས་དེ་ཙམ་ཞིག་མི་འདུག་ག་མ་ནོག་ན། ད་དོན་དག་པོ་ཡིན་སོང་ཟེར་ན་ང་དང་ལུས་འདི་བདག་གིར་བཟུང་བྱས་ནས་དག་ས་འདི་བཏགས་ནས་ང་དང་ཁྱོང་དོན་ན་ལེ། ང་དང་ལུས་པོ་བདག་གམ་བདག་གིར་བཟུང་སྟེ་ཟེར་ད་ང་ཡིན་ངའི་ཡིན་བསམ་སྟེ་ལེ། དེ་ནི་བདག་གིར་བཟུང་སྟེ་ལེ། དེ་ནི་རང་གི་སེམས་ཁྱོད་རང་ལེ། དེ་ནི་ཟས་དང་གོས་ལ་སོགས་པ་རྣམ་པ་སྣ་ཚོགས་སི་སྒོ་ནས་སྨན་ལ་སོགས་པའི་སྒོ་ནས་ང་དང་སྲུང་བ་ནོག་པ། ཡིན་ན་ཅི་སྟེ་སྲུང་སྟེ་ཡིན་མ་རུང་ན་ཅི་ཕྱིར་ལུས་འདི་སྲུང་བར་བྱེད་དེ། ད་དེ་ལུས་པོ་མང་པོ་ཆགས་ཞེན་བཅོ་དགོས་ཤེས་མ་ནོག། སེམས་ཁྱོད་རང་སྲུང་དགོས་ཤེས་མ་ནོག་མ་རུང་ན། ཅི་སྟེ་སྲུང་དགོས་ཤེས་མ་ནོག་ཟེར་ན་ལེ། ཨི་ལུས་པོ་ཁོ་རང་བོ། ཁྱོད་དང་འདི་གཉིས་སོ་སོ་ན་གསུང་མཁན་པོ་ལེ། ད་སེམས་ཁྱོད་རང་ནང་དེ་ནི་ད་ཨི་ང་དང་ལུས་པོ་ད་མི་གཙང་བའི་རྫས་ལ་གྲུབ་སྟེ་ཡིན་མཁན། ཕ་མའི་ཁུ་ཁྲག་གྲུབ་སྟེ་ཡིན་མཁན། རང་བཞིན་ནི་ང་དང་ལུས་པོ་བོ་ཨི་བེམ་པོ་བོ། བེམ་པོ་བོ་ནང་སེམས་ཁྱོད་རང་གཉིས་ཀ་མ་སོ་སོ་ཡིན་ནོག། དེ་སོ་སོ་ཡིན་མཁན་ནི་རྗེས་དེ་ལེ། དེ་བོ་ལ་ནི་སོ་སོ་ཡིན་མཁན་ཅིག་ག་གཞན་མ་ཡིན་མཁན་ཅིག་ག་ལེ། དེ་ནི་སེམས་ཁྱོད་རང་ཡིན། དེ་ནི་སྲུང་སྟེ་ཕན་ཐོགས་པོ་ཅི་འདུག། ཅིའི་ཕྱིར་དུ་དགོས་པ་ཡོད་དེ་དགོས་པ་མེད་མ་ནོག་ཟེར་གསུངས་ཏེ་ནོག་ཡ། འོ་ད་དེ་ཟུག་ཅོས་ཏེ་ང་དང་སེམས་མ་འཛིང་མོ་བཏང་སྟེ་ལེ་དེ་ནི་སེམས་ནི་ཞེན་ཆགས་སྤང་ཅེས་སི་ཕིའ་དེ་ཟུག་ག་དེ་ནི་ང་དང་བཀག་དགོས་ས་ནོག་མོལ་ལ་ནོག། བསམ་དགོས་ས་ནོག་མོལ་ལ་ནོག། དེ་སྐད་པ་དང་དག་ས་ཡིན་ནི་རང་ཉིད་ལ་ཉེ་བར་མཁོ་བས་སོ་ཟེར་ན། ད་དེ་བོ་ང་དང་ནི་ང་གནས་ཤེས་སི་ཕིའ་ནི་རྟེན་ཙམ་གྱི་ལུས་པོ་བོ་ཀ་ནས་དགོས་ཤེས་འདུག། དེ་ཕིའ་ནི་སོ་ཟེར་ན་མོལ་ལ་ནོག། རྨོངས་པ་ཡིས་ཁྱོད། རྨོངས་པའི་ཡིད་ཁྱོད་ཅིའི་ཕྱིར། ཤིང་གཟུགས་གཙང་མ་སུ་མི་བྱེད། མི་གཙང་ཚོགས་ཀྱི་འཁྲུལ་འཁོར་འདི། རུལ་བ་སྲུང་སྟེ་ཅི་ཞིག་རུང་། འོ་ད་རྨོངས་པ་བླང་དོར་གྱི་གནས་ལ་རྨོངས་ཏེ་ཡོད་མཁན་ནི་སེམས་ཁྱོད་རང་ཨེ། དེ་ནི་ད་ཨི་འཇིག་རྟེན་ལ་གནས་ཤེས་སི་ཕིའ་རྟེན་ཙམ་ཞིག་གི་ཕིའ། དེ་ནི་ཁྱོད་རང་ལུས་པོ་བོ་དགོས་ཤེས་རག་བསམ་ན། ཁྱོད་རང་ལུས་པོ་བོ་དེ་ནི་ཤིང་ངི་ཅོས་མཁན་ཙོགས་ཤིག། ཡང་མིན་ན་ལེ་མ་རྫས་རྒྱལ་ལ་ཅིག་སྒྲུབ་མཁན་ཅིག་གི་དེ་ནི་དེ་ཟུག་རྒྱལ་ལ་ཅིག་གི་དེ་ནི་མ་བྱུང་བ་ལེ། ཨི་མི་གཙང་བའི་འཁྲུལ་འཁོར། གཙང་མ་མེད་མཁན་ནི་མི་གཙང་བ་དུག་37ལ་སོགས་པ། ད་དེ་ཟུག་ཡོད་མཁན་ནི་ལུས་ཤིག་གི་བཟུང་སྟེ་ལེ། བཟུང་བར་བྱེད་དེ། འུ་ཅོ་རུང་ཅེས་མ་ནོག། འོ་ད་ཤ་ཁྲག་ལ་སོགས་པ་དེ་ནི་མི་གཙང་བའི་རྫས་36པ་དེ་ནི་འདུས་ཏེ་ཡོད་མཁན་ནི་དེ་ནི་ཚོགས་ཀྱི་རང་ལུས་ཀྱི་ཚོགས་དེ་ནི་རང་བཞིན་ལུས་པ་རྒྱུས་པ་དང་འབྲེལ་ཏེ་ཡོད་མཁན་དེ་ནི་ངོ་བརྐྱང་ངོ་བསྐུམ་གཟུགས་ཅོས་མཁན་ནི་དེ་ནི་ང་དང་ལུས་པོ། དོན་དག་པོ་མི་གཙང་བའི་འཁྲུལ་འཁོར་ཡིན་ནོག། མ་ན་མི་གཙང་བའི་འཁྲུལ་འཁོར་ཏན་ཏན་ཡིན་ནོག་ལེ། ང་དང་ལུས་པོ་ང་དང་འདུན་ཐང་ཅི་ཞིམ་གང་ཞིམ་ཅི་རྒྱལ་ལ་ཅིག་དོན་དེ་ཡོད་ན་ཚང་མ་མི་གཙང་བ་འགྱུར་བཅུག་མཁན། ང་དང་ཤིང་ཏོག་ལག་མོ་བདེ་མོ་རྒྱལ་ལ་ཡོད་དེ་ཡོད་ཚད་དུ་ཟ་ན་ང་དང་ལུས་པོའི་ནང་སོང་ཚར་ཏེ་ནས་པ་ལ་མི་གཙང་བ་འགྱུར་ཅེས་ཅེས་མ་གཏོགས་ཕན་ཐོགས་མི་འདུག་བ། དེ་ཡིན་མཁན་ནི་ཡོད་དེ་འཇིག་རྟེན་ནི་ནང་མི་གཙང་བ་ཅོ་མཁན་ནི། མི་གཙང་བ་སོག་སོག་ཅོ་མཁན་བོ་ནི་འཁྲུལ་འཁོར་མི་ཤིན་པོ་ང་དང་ལུས་པོ་འདུག་བ་ལེ། ངོ་མ་ཐུགས་བསམ་ས་ན། འོ་ད་ཁོ་ཙོགས་སུ་སོང་སྟེ་ཅི་ཕན་ཐོགས་འདུག། དགོས་པ་མ་ནི་མི་འདུག་བ་མོ་ལ། མི་འདུག་ཟེར་ཏེ་ང་དང་ཐུགས་བསམ་ས་དགོས་ཤེས་མ་ཁག་ཅན་ཡིན་ནོག་གསུངས་ཏེ་ནོག་ཡ། ཡིན་ན་འགྲེལ་པ་ཆེན་མོའི་ནང་གསུངས་ཏེ་འདུག་བ། བདག་མེད་པ་ལ་བདག་ཏུ་རྨོངས་པའི་ཡིད་ཁྱོད་མི་གཙང་བ་ལ་བདག་ཏུ་འཛིན་ན་གསུངས་ཏེ་འདུག། ད་ང་དང་ཚང་མས་དེ་ནས་སེམས་པོ་བཞག་སྟེ་ཡི་སེམས་ནི་དེ་ནས་ཆགས་ཞེན་ང་དང་བདག་འཛིན་ནི་བཞག་སྟེ། སེམས་པོ་ང་དང་གཙང་བདེ་བདག་དང་ཕྱིན་ཅི་ལོག་སོགས་ཏེ་མི་གཙང་བ་ལ་གཙང་བར་འཛིན། དེ་ནས་སྡུག་བསྔལ་ལ་བདེ་བར་འཛིན། བདག་མེད་ལ་བདག་ཏུ་འཛིན། མི་རྟག་པ་ལ་རྟག་པར་འཛིན་ཏེ་ལེ། ང་དང་དེ་ཚོ་བ་གཙང་བདེ་བདག་དང་ཕྱིན་ཅི་ལོག་ཏུ་བཟུང་སྟེ་ལེ། དེ་ཚོ་སྡུག་བཏང་ན་མ་ནི་འགྲིག་ཅེས་མ་ནོག། དེ་ཚོའང་མ་འཛིན་ན་ལེ་གཙང་བདེ་བདག་དང་ཕྱིན་ཅི་ལོག་པ་དེ་ནི་བསམ་པའོ། མ་འཛིན་ན་ལེ། དེ་ནི་ཁྱོད་རང་ཅི་ཅི་ཤིང་འཇུག་གཙང་མ་ཅིག་ང་བོ་ཉམས་སུ་འཛིན་མི་བྱེད། ད་དེ་ཚོ་དེ་ནི་ལུས་པོ་དེ་ནི་མི་གཙང་བའི་འཁྲུལ་འཁོར་དང་སངས་རྒྱས་ཀྱི་ནང་གི་མི་གཙང་བའི་རྫས་36གི་དེ་ནི་རང་བཞིན་ཅན་པོ་དེ་ནི་བཟུང་སྟེ་ཅི་ཕན་ཐོགས་འདུག་མོ་དང་། དེ་སང་ཁྱོད་རང་དེ་ནི་ཤིང་གཟུགས་གཙང་མ་ཞིག་ལུས་པོ་གཙང་མ་བདེ་མོ་ཞིག་དེ་ནི་བཟུང་སྟེ་འདུག་ན་འགྲིག་ཅེས་མི་རག་གསུངས། འོ་ད་མི་གཙང་བའི་ཚོགས་ཀྱི་འཁྲུལ་འཁོར་བདེན་པ་ང་དང་ཐུགས་བསམ་བསམ་ན་ཤ་ཁྲག་རྣག་མི་གཙང་བ་དེ་ནི་དྲི་མ་བཤང་གཅི་ལ་སོགས་པ་དེ་ཚོ་མང་པོ་དྲི་ང་བ་ནི་རུལ་བ་བཙོག་པ་ང་དང་ནི་ལུས་པོ་ཅིག་ལྟས་ཏེ་ཁྱོང་ན་ལེ། ནི་ང་ཞེན་ཆགས་ཅོ་རུང་ཤེས་ཤིག་ཙོགས་ཤིག་མེད་པ་ན་ལེ་མི་གཙང་བའི་འཁྲུལ་འཁོར་ལ། ནི་དེ་བོ་ཆགས་པར་མི་རིགས་པའི་ཕྱིར་རོ་གསུངས་ཏེ། ད་དེ་ཟུག་དེ་ནི་བརྟག་དཔྱད་བཅོས་བཏང་ན་ལེ་དེ་ནི་ལུས་པོ་ཅང་ཆགས་ན་ཆགས་རིན་ཅིག་ཅང་མི་འདུག་བསམ་སྟེ་ང་དང་རྒྱལ་ལ་ཅིག་ཏུ་ཐུགས་བསམ་གསལ་དགོས་ཤེས་སུ་མ་ཁག་ཅན་ཡིན་ནོག་མོལ་ལ་ནོག། དེ་ཡང་ད་ལུས་ལ་ཆ་དང་ཆར་ཕྱིར་ནས་བརྟགས་ན་ཡིད་བརྟན་མི་རུང་བའི་སྙིང་པོ་ཅུང་ཟད་ཀྱང་མེད་པ། སྙིང་པོ་མེད་པ་ལ་ཆགས་པར་མི་རིགས་པའོ་ཞེས་གདམས་པ་གསུངས་ནོག། ད་དེ་བོ་ནི་ལུས་པོ་བོ་ནི་སོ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 ར་ཧེས་ཏེ་ང་དང་བརྟག་དཔྱད་བཅོས་ཏེ་ཁྱོང་ན་ནི་ག་ཟུག་ཞིག་འདུག། ང་དང་བརྟག་དཔྱད་བཅོས་ཏེ་ཁྱོང་ན་ནི་སེམས་ཆགས་ཅེས་སི་དངོས་པོ་ཅིག་ཅི་ཡང་མེད་པ་ཡིན་ནོག་ལེ། འོ་ད་དེ་བོ་དེ་ནི་ཡིན་ནའི་ཚིག་རིས་སུ་སོང་སྟེ་ནོག། ཐོག་མར་དཔག་པའི་རིམ་པ་འདི། རང་གི་བློ་ཡིས་ཐ་དད་ཅིང་། ཤ་ཡང་རུས་པའི་འདྲ་བ་ལས། ཤེས་རབ་མཚོན་གྱིས་ཀུན་ཏུ་ཆེ། གསུངས་ཏེ་ལེ། བདེན་པ་ཡིན་ནོག་ལེ། དག་ས་ང་དང་ཡིན་ན་ལུས་པོ་དེ་ནི་བུ་ག་ཀུན་ནི་མི་གཙང་བ་རྣམ་པ་སྣ་ཚོགས་འཛགས་ཏེ་ཡོང་མཁན། འོ་ད་མིག་ནི་མིག་ཆུ་བཏིང་ཡང་ནོག། སྣ་ནི་སྣབས་ལུད་བཏིང་ཡང་ནོག། དེ་ནི་རྣ་མཆོག་ནི་དེ་ནི་ཤོག་གོལ་བཏིང་ཡང་ནོག། དེ་ན་ཙོགས་ལ་ལེ་དེ་ནི་ཁ་ནི་ཁ་ཆུ་བཙོག་པོ་བཏིང་ཡང་ནོག། ལུད་པ་བཏིང་ཡང་ནོག། དེ་ན་ཙོགས་ལ་ལེ་དེ་ནི་འོག་སྒོ་ནི་ང་དང་མི་གཙང་བའི་རིགས་འཛུགས་བཏིང་ཡང་ནོག། ད་དེ་ཡིན་མཁན་ནི་བྱས་ཏེ་ལེ་ང་དང་ལུས་པོ་བོ་རུལ་བ་བཙོག་པ་ངན་པ་ཞིག་དེ་བོ་སྲུངས་ཏེ་ཕན་ཐོགས་ཅི་ཞིག་ཡོད་དེ། ནི་དེ་ཙམ་ཞིག་ཕན་ཐོགས་མི་འདུག་བ་མི་ལོ་ནོག། བདེན་པ་ནང་ལ་དག་ས་ང་ནི་ཡོད་པ་ནང་བཞིན་ང་དང་འདོན་ཐང་རྒྱལ་ལ་ཞིག་འདོན་ཏེ་ཡོད་ན་དེ་ནི་དེ་བོ་ངོ་མ་བཅོས་ན་ལེ་མ་འདོན་ཐང་རྒྱལ་མོ་དྲག་པོ་མ་ཅན་བཟོས་ཏེ་ལེ་མ་ནི་འབྲས་བུ་རྒྱལ་ལ་ཡོང་དགོས་པ། དེ་འབྲས་བུ་རྒྱལ་ལ་མེད་པ་ལེ་དེ་ནི་མི་གཙང་བའི་རང་བཞིན་ལ་འགྱུར་ཆ་ནོག་ལེ། ད་གཙོ་བོ་ང་དང་ཟས་སི་དེ་ནི་དྭངས་མ་བོ་དེ་ནི་ཤ་འགྱུར་ཡོད་ཀ་ནོག། ཚིལ་ལ་འགྱུར་བ་ནོག། སྙིགས་མ་ཚང་མ་དེ་ནི་རུལ་བ་འགྱུར་ཏེ་དེ་ནི་སྙིགས་མ་ལོང་ག་འོ་ནི་འགྱུར་ཏེ་དེ་ནི་ང་དང་ད་སྲིན་བུ་84000་ལ་སོགས་པ་དེ་ཚོ་ཀུན་ནི་དེ་ནི་ཟས་བཅོས་ཏེ་ལེ། མཐར་ཐུག་དེ་ནི་བཤང་གཅི་འགྱུར་ཏེ་དྲི་ངན་པ་བྲོ་འཇིག་དང་ནི་བིངས་ཏེ་ཡོང་ནོག་ལེ། འོ་ད་དེ་ཚོ་ཀུན་ང་དང་ལུས་པོ་ཞིག་གི་དེ་ལུས་པོ་བོ་སྲུངས་ཏེ་དེ་ནི་སྙིང་པོ་ཞིག་ཅི་ཡོད་དེ་མེད་བསམས་ཏེ། ཕན་ཐོགས་མེད་པ་ཡིན་ནོག་བསམས་ཏེ་ང་དང་ཡང་ཡང་བསམ་དགོས་ས་ནོག། དེ་ནི་དེ་ནང་ནའང་ད་སྙིང་པོ་ཞིག་ཏུ་པད་ཡོད་དོ། ང་སྲུང་དགོས་ཤེས་ར། ཡི་ལུས་པོ་མ་སྲུང་ན་ད་མ་ནི་འགྲིག་ཅེས་མེད་ར་བསམ་ན། དེ་ནི་ཅི་སྲུང་དགོས་ཤེས་པོ་ཅི་འདུག། སྲུང་བའི་སྙིང་པོ་ཅི་འདུག། ང་དང་ལྟོས་མ་ལ། ཐོག་མར་པགས་པའི་རིམ་པ་ནི་གསུངས་ཏེ་ལེ། གོ་མ་དེ་ནི་ལུས་སི་པགས་པ་བོ་ག་ཟུག་ཞིག་འདུག། རིམ་པ་རིམ་པ་ཚིར་ཚིར་ཚིར་བཅོས་ཏེ་ལེ་རང་གི་བློ་ཤེས་རབ་ཀྱི་དེ་ནི་མཚོན་རྣོན་པོ་འཕངས་ཏེ་ལེ། དེ་ནི་གོ་མ་པགས་པ་བོ་ཕེས། དེ་ནི་དེ་ན་ཅི་འདུག། ཤ་ཡོད་ཀ་ནོག། དེའི་ནང་ལོགས་ཅི་ཡོད་ཀ་ནོག། ཚིལ་ཡོད་ཀ་ནོག། འོ་ད་དེ་ཚོ་བ་སོང་ནས་སོ་སོ་ཕེས་ཏེ་ལྟ་ན་ལེ། ཐ་དད་དུ་ཕྱེས་ཏེ་དེ་ནི་ལྟ་ན། དེའི་ནང་ལོགས་ན་ཅི་ཡོད་ཀ་ནོག། མི་གཙང་བ་དྲི་མི་ཞིམ་པ་ཤིན་ཏུ་འཇིགས་པ་སྐྱེ་བའི་གནས། དེ་ཟུག་ཞིག་མ་གཏོགས་ཅང་མཐོང་རྒྱུ་མེད་ཀ་ནོག། དེ་ནི་ད་ཤ་བའང་དང་ཅིག་ལྟས་ཏེ་ལྟས་ཏེ་ཁྱེར་ན་ལེ་དེ་ནི་ཤའི་ཁོག་པ་ནི་རུས་པ། རུས་པའི་ནང་ལོགས་ན་རྐང་ཟེར་ཏེ་ད་དེ་ཟུག་དེ་ཟུག་དེ་ནི་ཅིག་མ་གཏོགས་དེ་ནི་དེ་སྙིང་པོ་ཞིག་ཅང་མཐོང་རྒྱུ་མེད་ཀ་ནོག། དེ་ཟུག་ཅོས་ཏེ་ང་དང་བློ་སེམས་བྱུང་ཤེས་རབ་བི་ནི་མཚོན་འཕངས་ཏེ་སོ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 ་ཀུན་ཏུ་མ་ནི་ལེ་སོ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 ་དང་ཕལ་ཆེར་སྤོ་ལ་ཀུན་ཏུ་ཆེ་གསུངས་ནོག། ཀུན་ཏུ་ཆེ་གསུངས་ཏེ་ཐ་དད་དུ་ཆེ་ཀུན་ཏུ་ཆེ། དེ་ཟུག་ག་དེ་ནི་བརྟག་དཔྱད་བཅོས་པ་སང་། ད་རུས་པ་ཚང་མ་ཅིག་ལྟས་ཏེ་ཁྱེར་ན་ལེ་དེ་ནི་ལྷུ་ཚིགས་སོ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 ་དེ་ནི་ཤ་ལུས་དྲུག་གསུམ་18་ཟེར་ཏེ་ཕལ་ཆེར་ཡོད་ཀ་ནོག། འོ་ད་དེ་ཟུག་ག་སོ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 ་ཕེས་ཏེ་ཁྱེར་པ་སང་དབྱེ་བར་བྱས་ནས་གསུངས་ཏེ་འདུག་ཨ་ལེ། ད་རྐང་གི་བར་དུ་ལེགས་པར་བལྟ་ཞིང་། ལུས་འདི་ད་ཕྱི་ནང་གང་དུ་སྙིང་པོ་འདོད་ཅེས་དངོས་པོ་ཞིག་ཅི་འདུག་བསམས་ཏེ་ད་ང་དང་འདོད་ཅེས་ཞིག་ཅི་འདུག། ཡིད་དུ་འོང་བའི་དངོས་པོ་ཞིག་རྒྱལ་ལ་ཞིག་ཅི་ཞིག་འདུག་བསམས་ཏེ་ང་དང་བརྟག་དཔྱད་བཅོ་ན་ལེ། དེ་ཟུག་ཅོས་ཏེ་རང་གི་དེ་ནི་བློ་བསམ་བྱུང་ཤེས་རབ་བི་དེ་ཟུག་བརྟག་དཔྱད་སོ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 ་ཕེས་ཏེ་བརྟག་དཔྱད་བཅོ་ན། འབད་པ་ཆེན་པོ་བཅོས་ཏེ་དེ་ནི་བརྟག་དཔྱད་བཅོས་ཏེ་བཙལ་ཏེ་ཁྱོང་ན། དེ་ནི་ང་དང་མགོ་སྐྲ་རྩེ་ནས་རྐང་སེན་རྩེ་བར་ལ་ལེ། འདོད་ཅེས་ཡིད་དུ་འོང་བའི་དངོས་པོ་ཞིག་ཅི་ཡང་མཐོང་ཅེས་མེད་པ་ཡིན་ནོག། བཙལ་ཏེ་ཐོབ་ཅེས་མེད་པ་ཡིན་ནོག། དེ་ཐོབ་ཅེས་མེད་མཁན་གྱི་ལུས་པོ་བོ་ལ་འདི་རུང་ཁྱོད་རང་ཡང་ད་སྙིང་པོ་ཡོད་བསམ་སྟེ་བསམ་ཅེས་པོ་ད་སེམས་ཁྱོད་རང་ནོར་ཏེ་ནོག་མ་ལ་ནོག། ཅི་ཡང་མཐོང་རྒྱུ་མེད་མཁན་ཅིག་ཡ་ལེ། དེ་རུང་ ང་དང་མ་མཐོང་བཞིན་དུ་ད་དུང་ང་དང་ལུས་པོ་འཇིགས་པོ་ཡིན་བསམ་སྟེ་བསམ་ན་ལེ། ཅི་ཕན་ཐོགས་ཡོད་དེ་ནོག་འོ་ན་ནོག། ལུས་འདི་ལ་ཞེན་ཅིང་ཆགས་ཏེ་ཕན་ཐོགས་མ་ནི་མེད་པ་ནོག་གསུངས་ཏེ་ནོག་ལེ། དེ་ལྟར་འབད་པས་བཙལ་ཀྱང་དེར། ཁྱོད་ཀྱིས་སྙིང་པོ་མ་མཐོང་ན། ད་དུང་ཅི་ཕྱིར་ཆགས་ཚུལ་གྱིས། ཁྱོད་ནི་ལུས་འདི་སྲུང་བར་བྱེད། གསུངས་ཏེ། དེ་ཙོགས་བཅོས་ཏེ་དེ་ནི་ང་དང་འབད་པ་ཆེན་མོས་དེ་ནི་སྙིང་པོ་ཞིག་ཡོད་འགྲོ་བསམ་སྟེ་བཙལ་ཏེ་ཁྱོང་ན་དེ་ལུས་ཕྱི་ནང་མགོ་རྩ་སྐྲ་རྩེ་ནས་རྐང་སེན་རྩེ་ཚག་པ་ལ་དེ་ནི་སྙིང་པོ་ཞིག་མ་མཐོང་ན། ད་དུང་མ་འཇིགས་པོ་ཡིན་བསམ་སྟེ་ཅི་ཕིའ་ཆགས་ས་ར་མ་ལོ། ཞེན་ཅིང་ཆགས་པའི་ཚུལ་གྱིས། ཡིད་ཁྱོད་ནི་ལུས་འདི་སྲུང་བར་བྱེད་དེ། ལྷག་པར་ཞེན་པར་མི་རིགས་སོ། ལྷག་པ་དེ་ནི་ཞེན་རིགས་ཅེས་མ་ནོག། ཞེན་དེ་ཕན་ཐོགས་མེད་པ་ཡིན་ནོག་བསམ་མཁན་པོ་ང་དང་ཤེས་དགོས་ས་ནོག་མ་ནོག། མིན་པ་ནོག་ལེ། ང་དང་སེམས་ཁྱོད་རང་དེ་ནི་ཡིད་ལུས་མི་གཙང་བ་རུལ་བ་བཙོག་པ་དྲི་མི་ཞིམ་པའི་རང་བཞིན་ཅན་པོ་སྲུངས་ཏེ་ཕན་ཐོགས་ཅི་ཐུབ། ཅོ། མ་འགྲིག་ཅེས་ཤིག་མ་ནི་མི་འདུག་བ། མི་ང་དང་ཏན་ཏན་བསམ་བློ་བཏང་སྟེ་ཡོད་ཀྱང་ཚུལ་སེམས་པ་ཚང་མས་ཅིག་གཟིགས་ས་མཛད་ཟེར་ན་ནི་ལུས་ལ་སྙིང་པོ་མ་ནི་མེད་མཁན་པོ་གཟིགས་ཏེ་ལེ་དེ་ནི་མི་གཙང་བའི་རང་བཞིན་ཡིན་ནོག། དེ་བོ་ཆགས་ཞེན་སྤང་དགོས་ཤེས་འདུག་ཐུགས་ལ་དགོངས་ཏེ་ནི་ཆགས་ཞེན་སྤང་མཛད་ད་ནོག། འོ་ད་དེ་ནང་བཞིན་མཛད་དེ་ང་དང་ཚང་མས་ཡང་དེ་ནི་ཆགས་ཞེན་སྤང་ཚུལ་ལ་བསླབ་དགོས་ས་ནོག་གསུངས་ཏེ་ནོག་ཡ་ལེ། ད་དེ་མཇུག་པོ་ལ་དེ་ནི་ལུས་ལ་ཆགས་པ་མི་རིགས་པའི་རྒྱུ་མཚན་ནི་ལུགས་དེ་ན་འགྲེལ་ཆེན་ན་གསུངས་ཏེ་འདུག་བ་ལེ། ཡིན་ནའང་འི་གཟུགས་པོ་ལ་ཙ་པིག་ཞིག་ད་མ་ནི་ཞེན་དགོས་ཤེས་རག་མ་ནི་ཀ་ནི་མེད། འི་གཟུགས་པོ་མ་ནི་མ་སྲུང་ན་ད་མ་ནི་འགྲིག་ཅེས་མེད་རག་བསམ་ན། མ་ལ། ཁྱོད་ཀྱིས་མི་བཟང་བཟར་མི་རུང་། ཐགས་ཀྱང་བཏུང་དུ་མི་རུང་ལ། རྒྱུ་ལྟོའང་གཞིབ་ཏུ་མི་རུང་ན། ལུས་ཀྱིས་ཁྱོད་ལ་ཅི་ཞིག་བྱ། གཉིས་ན་བ་དང་བྱ་རྒོད་ཀྱི་ཟས་ཀྱི་དོན་དུ་འདི་སྲུང་རིགས་གསུངས་ཏེ་ལེ། འོ་ད་འི་ལུས་པོ་ང་མ་ཁག་ཅན་དགོས་ཤེས་རག་བསམས་ཏེ་ལེ། ག་ནི་མེད་སྲུང་དགོས་ཤེས་ཡིན་ནོག་བསམ་ན། དེ་ཁྱོད་རང་ཅི་ཅིག་དགོས་ཤེས་རག་མ་ལ་ནོག། ཁྱོད་ཀྱིས་མི་བཟང་བཟར་མི་རུང་མོལ་ཏེ། ད་ཁྱོད་སྲུངས་ཏེ་ཕན་ཐོགས་པོ་ཅི་འདུག། སེམས་ཁྱོད་རང་ལེ། དེ་ནས་འི་མི་གཙང་བ་བོ་ཟ་ནས་ཉན་ཅེས་མ་ནོག། འཐུང་ནས་ཉན་ཅེས་མ་ནོག། ཁྲག་དང་སྣབས་ཚང་མ་དེ་ནས་གཞིབ་ནས་ཉན་ཅེས་མ་ནོག། འཐུང་ཉན་ཅེས་མ་མེད་པ་ནོག། དེ་ན་ནང་བཞིན་ལ་ལེ་དེ་ནས་རྒྱུ་མ་ཟ་ཉན་ཅེས་མེད་པ་ནོག། དེ་ནས་ནི་གྲོད་པ་ད་ག་ནས་ཟ་ཉན་དེ་ཟ་ཉན་ཅེས་མ་ནོག། འོ་ད་དེ་ལ་སོགས་པ་དེ་ནས་སྐེ་ན་གཞིབ་ཅེས་ནང་དེ་ནས་ཅིག་ཟ་ཅེས་དེ་ཟུག་ཞིག་གཞིབ་ཏུ་མི་རུང་ལ་གསུངས་ཏེ། ད་གཞིབ་ཉན་ཅེས་མ་ནོག། གཞིབ་དེ་ནི་ང་དང་འཇིབ་དེ་དོ་ལ་ལགས་པས་ང་དང་འཇིབ་ཉན་ཅེས་ཡང་མེད་པ་ནོག། དེ་ཙོགས་མི་གཙང་བའི་ལུས་པོ་བོ་ལ་སེམས་ཁྱོད་རང་ངི་ཅི་ཞིག་བྱ་དེ། སེམས་ཁྱོད་རང་ལ་མ་དགོས་པ་ཆེན་མོ་ཞིག་མི་འདུག་ཨ་མ་ལོ། ད་རྒྱུ་མཚན་དེ་ཡིན་ག་ནས་བཞག་སྟེ་ལེ་ད། ལུས་པོ་སྲུང་དགོས་ཤེས་ཤིག་ཅི་ཡང་མེད་པ་ཡིན་ནོག་པ། ཡིན་ནའང་ནི་ཁྱོད་རང་ངི་མི་གཙང་བའི་འཁྲུལ་འཁོར་མ་དེ་ནི་སྲུངས་ཏེ་བོར་འདུག་ཨ་མ་ལོ་ནོག། ད་དེ་སྲུང་ཅེས་པོ་ཁྱོད་རང་ངི་ནི་ད། གཉིས་ན་བ་དང་བྱ་རྒོད་ཀྱི་ཟས་ཀྱི་དོན་དུ་འདི་སྲུང་རིགས་གསུངས་ཏེ་ལེ། ད་ཁྱོད་རང་ཅིག་གཉིས་ཏེ་བསམ་བློ་གཞན་མ་ཞིག་བཏང་སྟེ་ཁྱོང་ན་ཁྱོད་རང་དེ་མི་གཙང་བ་སྲུང་ཅེས་པོ་ཁྱོད་རང་ལ་ཟ་ཉན་ཅེས་དང་འཐུང་ཉན་ཅེས་ཅིག་ཅང་མི་འདུག་པ། ད་ཁྱོད་རང་སྲུང་ཅེས་པོ་བྱ་རྒོད་ནང་བ་ཙེ་ནང་ཁྱེའུ་ཟ་ཅེས་སི་ཕིའ་སྲུངས་ཏེ་ན་མོལ་ལ་ནོག། འོ་ད་དེ་བོ་ང་དང་ཟུར་ཟ་མཛད་དེ་དེ་ནས་ད་ང་དང་ཅི་ཟེར་ནོག། མ་ཐུགས་ཁྲེལ་བའི་ཚིག་ཡིན་ནོག་ཡ་ལེ། ང་དང་ཐུགས་ཁྲེལ་ལ་མཛད་དེ་ནོག་ཞེས་པ་ལེ། ཁྱོད་རང་དེ་ནི་ལུས་པོ་བོ་མི་འདྲ་ཅེས་སུ་སྲུང་ཡིན་བསམ་ན་ལེ། དེ་ནི་ཁྱོད་རང་བ་ཙེ་ཟ་ཅེས་སི་ཕིའ་བྱ་རྒོད་ཟ་ཅེས་སི་ཕིའ་ཡིན་ན་ཙོགས་ལ་ལེ། དེ་ནི་ད་ཅིག་སེམས་ཅན་གཞན་མའི་དོན་ལ་དེ་ནི་ཁྱོད་རང་སྲུངས་ཏེ་ཡིན་ན་མ་གཏོགས་ཁྱོད་རང་ཕན་ཐོགས་ཤིག་ནི་ཅང་མི་འདུག་པ་གསུངས་ཏེ། འོ་ད་དེ་ཡིན་ག་ནས་ཡོད་ཟེར་ད་དེ་ཟུག་ཅིག་ང་དང་ལུས་ཕྱི་ནང་ཚང་མ་ལ་བརྟགས་ཤིང་དཔྱད་དེ་ ཁྱོང་ན་ང་དང་ལུས་པོ་ལ་སྙིང་པོ་ཅི་ཡང་མེད་པ་ཡིན་ནོག། འོ་ད་ལུས་པོ་སྙིང་པོ་མེད་པ་ལ་སྙིང་པོ་ལེན་ཟེར་ཤེས་པོ་ཀ་ཟུག་ཞིག་ལེན་ཅེས་ཡིན་ནོག་ཟེར་ན། དེ་ནི་ང་དང་སོང་སྟེ་ཡོང་ནོག། སེམས་ནི་ཀུན་ལ་དབང་བསྒྱུར་རྒྱལ་པོ་འདྲ། ལུས་ནི་དགེ་སྡིག་ཀུན་གྱི་གཡོག་པོ་ཡིན་གསུངས་ཟེར་མཁན་ནང་བཞིན་ལ་ལེ། ང་དང་ཨི་ལུས་པོ་བོ་བདེན་པ་དེ་ནི་ཚེ་རབས་ནས་ཚེ་རབས་བདེ་བ་ཐོབ་ཅེས་ཟེར་བའི་དེ་ནི་དགེ་བ་སྒྲུབ་ཅེས་སི་གཡོག་པོ་ཙོགས་ཤིག་སྐོལ་ཡིན་བསམ་ན། འོ་ད་འགྲོ་བ་རིགས་དྲུག་གི་ལུས་ཀྱི་ནང་ནས་ནི་དམ་པའི་ཆོས་སྒྲུབ་ཅེས་སི་ཕི་ཡ་ལེ་མིའི་ལུས་རྟེན་ཙོགས་ཤིག་ག་ན་མེད་པ་ནོག། འོ་ད་འདི་དལ་བ་རྙེད་གྱུར་ནས། བདག་གིས་དགེ་གོམས་མ་བྱས་ན། འདི་ལས་ལུས་པའང་གཞན་མེད་དོ། འདི་ལས་རྨོངས་པའང་གཞན་མེད་དོ། འོ་འདུག་གསུངས་ཏེ་ཡོང་འདུག་ཨ་ལེ། འོ་ད་དེ་གསུངས་མཛད་མཁན་ནང་བཞིན་ནི་ང་དང་ཨི་ལུས་པོ་བོ་དེ་ནི་དགེ་བ་སྒྲུབ་ཅེས་སི་ཕི་གཡོག་པོ་ཙོགས་ལ་དེ་ནི་སྐོལ་ཏེ། བཀོལ་ཐུབ་ན་བདེན་པ་དེ་ནི་འགྲོ་བ་རིགས་དྲུག་གི་ནང་ནས་དེ་ནི་དམ་པའི་ཆོས་སྒྲུབ་ཅེས་སི་ལུས་རྟེན་ཕུན་སུམ་ཚོགས་པའོ། མིའི་ལུས་རྟེན་པོ་ཡིན་ནོག། དེ་ཡིན་མཁན་ནི་བཞག་སྟེ་ལེ་དེ་ནི་སྙིང་པོ་ལེན་དགོས་ཤེས། འོ་ད་སྙིང་པོ་ལེན་ཅེས་སི་ཕི་ཡ་ལེ་དེ་ནི་ང་དང་ད་བླ་མ་ཡིན་ནའང་འདྲ། གྲྭ་པ་ཡིན་ནའང་འདྲ། འོ་ད་དེ་ན་ནང་བཞིན་མཐོ་དམན་དྲག་ཞན་སྐྱ་སེར་ཕོ་མོ་རྒན་གཞོན་ཕོ་མོ་སུ་དང་སུ་ཞིག་ཡིན་ན། འོ་ད་ཡིན་ན་ནང་ནས་གསུངས་ཏེ་འདུག་པ་ལ་ང་དང་། མི་འོ་ཅོག་གི་ལུས་འདི་ནི། བཀོལ་བར་བྱ་བ་ཉིད་དུ་ཟད་གསུངས་ཏེ། འདི་ལྟར་ཁྱོད་ཀྱིས་བསྲུངས་ཀྱང་ནི། འཆི་བདག་བརྩེ་བ་མེད་པ་ཡིས། འཕྲོག་སྟེ་བྱ་དང་ཁྱིར་སྦྱིན་ན། དེ་ཚེ་ཁྱོད་ཀྱིས་ཅི་བྱར་ཡོད་གསུངས་ཏེ། འོ་ད་མི་འོ་ཅོག་གི་ལུས་གསུངས་ཏེ། མི་ཡོད་དོ་ཅོག་ང་དང་ཡོད་ཚད་ཚང་མ་ཡིན་ཅིག་དཔེར་ན་ང་དང་རྒན་གཞོན་སྐྱ་སེར་ཕོ་མོ་ཚང་མས་དེ་ནི་མིའི་འགྱུར་ཚད་པོ་ཚང་མ་མ་ལ་རོ། མི་འོ་ཅོག་ཟེར་ན་ནི་མིའི་ལུས་རྟེན་ཡོད་ཚད་པོ་ཚང་མ་ད་རང་རང་སོ་སོའི་ལུས་པོ་བདེན་པ་སྲུང་ཡིན་བསམ་ན་དགེ་བ་སྒྲུབ་ཅེས་སི་ཕི་ཡ་གཡོག་པོ་ཙོགས་ལ་བཀོལ་ཏེ། དེ་ནི་དགེ་བ་སྒྲུབ་དགོས་ཤེས་མ་ཁག་ཅན་ཡིན་ནོག། དེ་བཀོལ་ལ་མཛད་ན་ལེ། དེ་ནི་ལེགས་ན་ཐར་པའི་གྲུ་འཛིན་ལུས་འདི་ཡིན། ཉེས་ན་འཁོར་བའི་གཏིང་དུ་ལུས་འདི་ཡིན་གསུངས་འདུག་ག་ནང་བཞིན་ལེགས་ན་ལེགས་ཏེ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་ཐུབ་ཅེས་སི་ལུས་རྟེན་བཟང་པོ། དེའི་ནང་ནའང་ད་དང་དེ་རིང་དུས་ལ་ང་དང་དེ་ནི་མདོ་སྔགས་ཟུང་འབྲེལ་གྱི་བསྟན་པ་ང་དང་ཚང་མ་དེ་ནི་ཅིག་སྒྲུབ་ཐུབ་ན་ལེ་དེ་ནི། ཅིག་གསང་སྔགས་ཟབ་མོའི་ཆོས་ཟབ་མོ་དང་འཕྲད། བླ་མ་སྐྱེས་ཆེན་དམ་པ་དེ་ཚོ་གི་སྐུ་མདུན་ནས་ང་དང་ཟབ་པའི་ཆོས་ཤིག་ཞུས། སྙིང་ཐག་པ་ནས་སྒྲུབ་ཐུབ་ན་ལེ་ནི་ཚེ་གཅིག་ལུས་གཅིག་ལ་སངས་རྒྱས་ཤེས་དེ་ཚོའང་ཡོད་ཀ་ནོག་ལེ། ད་ང་དང་སྒྲུབ་མ་ཐུབ་པ་རེ་ཟུག་དེ་ནི་མ་གཏོགས་ཏེ། འོ་ད་དེ་ཚོ་དེ་ནི་སྒྲུབ་ཅེས་ཤིག་ཡོད་དེ་ནོག། དེ་བས་ནི་དགེ་བའི་ཕྱོགས་ལ་བཀོལ་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ་ནོག། ད་དེ་ཚོ་གི་དེ་ནི་དགེ་བའི་དོན་ལ་དེ་ནི་མ་བཀོལ་བ་ལས། ད་ལུས་ཁོ་རང་པོ་ངའི་གཅིག་པོ་ཡིན་བསམས་ཏེ་ཞེན་ཅིང་ཆགས་ཏེ། དེ་ནི་ད་རང་གི་ལུས་པོ་བོ་དེ་ནི་ད་ག་ཅི་ང་དང་མཛའ་ད་ནོག་ལེ། ད་མ་འདོན་ཐང་ཅི་བཞིན་གང་བཞིན་མ་བཟོས་ཏེ་རྒྱགས་པ་ཅོས་ཏེ་འདུག་ཅེས། འོ་ད་དེ་ན་ནང་བཞིན་གོས་མ་མི་འདྲ་མི་འདྲ་རིན་ཆེན་རིན་ཆེན་མ་འབུམ་ཕྲག་མང་པོ་བཏང་སྐ་ནས་གོས་གོན། འོ་ད་རྒྱན་ཆ་འདྲ་མི་འདྲ་དེ་ནི་མ་རིན་ཐང་མང་པོ་བཏང་སྐ་ནས་རྒྱན་ཆ་བཏགས། འོ་ད་ནི་དེ་ཚོ་ཅོས་ཏེ། དོན་མེད་པའི་ནི་ང་དང་མང་པོ་ཞིག་ཅོས་ཏེ་ཕན་ཐོགས་མེད་པ་ནོག་མ་ནོག། འདི་ལྟར་ཁྱོད་ཀྱིས་བསྲུངས་ཀྱང་ནི་ཟེར་ལ། འདི་ཙོགས་ནི་ང་དང་རྒྱན་གོས་ལ་སོགས་པ་དེ་ནི་འགྲོ་སོང་མང་པོ་བཏང་སྟེ་འབད་པ་ཆེན་མོ་ཞིག་སྒོ་ནས་བསྲུངས་ཏེ་བོར་ན། ནམ་ཞིག་དུས་ལ་ང་དང་འཆི་བདག་གཤིན་རྗེ་བརྩེ་བ་མེད་པ་སྙིང་རྗེ་མེད་མཁན་སྒོ་ནས་དབང་མེད་ལ་དེ་ནི་ང་དང་འཕྲོགས་ཏེ་ཁྱེར་ཤེས་ཡིན་ནོག། འཕྲོགས་ཏེ་ཁྱེར་ཏེ་ནང་དེ་ནི་བྱ་རྒོད་དང་ཝ་དང་དེ་ནི་ཡང་མིན་ན་ནི་སའི་ནང་བཏང་ཅེས་ཡིན་ནོག། ཡང་མིན་ན་ནི་ཆུའི་ནང་བཏང་ཅེས་ཡིན་ནོག། ཡང་མིན་ན་ནི་མེ་སྲེག་ཅེས་ཡིན་ནོག། ཡང་མིན་ན་ནི་བྱ་དང་ཁྱི་བྱ་ང་དང་བོད་ཙོགས་ཤིག་ཡིན་ན་ནི་བྱ་བཏང་ནོག། ར་ཅང་བཏང་ན་དེ་ནི་སྔོན་མ་དེ་ནི་འབྲོག་ས་དེ་ཚོ་དེ་ཚོ་ཀུན་ལ་ནི་མ་ཡིན་རི་ཤིང་ཀུན་ནང་ཁྱི་དེ་ཚོ་འཕངས་ཏེ་བོར་ཤེས་དེ་ཚོ་ཡོད་ཀ་ནོག། དེ་ཚོ་དེ་ནི་འགྱུར་ན་ག་དོ། དེ་ཚེ་མ་ལོ་ཁྱོད་ཀྱིས་ཅི་བྱར་ཡོད་གསུངས་པ་དང་། དེའི་དུས་ལ་ནི་སེམས་ཁྱོད་རང་ཡིན་ ཅང་དག་སང་སོང་སྟེ་བོ་ནང་མ་བོ་ནང་ཕན་ཐོགས་ཤིག་མི་འདུག་ཨ། ཅང་ཅོ་ཅེས་ཤིག་མི་འདུག་ཨ་མ་ལ། ཐབས་ཅི་ཡང་མེད་པ་ནོག་གསུངས་ཏེ་ནོག། ད་ནི་འགྲེལ་ཆེན་ནང་ནས་གསུངས་ཏེ་འདུག་ཨ་ལེ། དེ་ནས་ལུས་འདི་ལ་རང་གི་ངོ་བོའི་སྒོ་ནས་དགོས་པ་ཅི་ཡང་མེད་དེ། ད་ལྟ་རང་གི་ངོ་བོའི་སྒོ་ནས་བརྟག་དཔྱད་ཅོས་ཏེ་ཁྱོང་ན་ལུས་ཅི་ཡང་མེད་ཀ་ནོག། འོ་ད་དལ་འབྱོར་ཚང་བ་ཐོབ་པའི་མི་བུ་མཆོག་གི་ལུས་འདི་ནི། དགེ་བའི་ལས་ལ་བཀོལ་བར་བྱ་བ་རིགས་པ་ཉིད་ཟད་དེ། རིགས་པ་ཟེར་ན་ལ་དགེ་བའི་ལས་ལ་དེ་ནི་བཀོལ་དགོས་ཤེས་མ་ཁག་ཅན་འོས་ཤིང་འཚམས་པ་ཡིན་ནོ་མོལ་ལོ། འདི་ལྟར་དོན་མི་འགྲུབ་པ། འོ་ད་དེ་ནི་དམ་པའི་ཆོས་སྒྲུབ་ཅེས་སི་དེ་ནི་ཚེ་རབས་ནས་ཚེ་རབས་དགེ་བ་ཐོབ་ཅེས་སི་དོན་མ་འགྲུབ་པ། ཚེ་འདི་གཅིག་པུའི་དོན་དག་ཟས་གོས་དེ་ནི་རྒྱན་ལ་སོགས་པའི་བསྲུངས་ཏེ་ནི་ཅི་ཕན་ཐོགས་འདུག། བསྲུངས་ཏེ་དེ་ནི་ནམ་ཞིག་གི་དུས་ལ་འཆི་བདག་བརྩེ་བ་མེད་པ་ཡིས་ཁྱོད་ཉིད་མེད་པ་ཡིས་ཁྱོད་ལ་འཕྲོག་ན་ཟེར་བ་ལ་ཁྱོད་སེམས་ཁྱོད་རང་ངོས་ནས་ལག་ནས་འཕྲོགས་ཏེ་ཁྱེར་ཏེ་ན་སྲོག་དང་བྲལ་ཏེ་ཆ་ནོག། དེའི་དུས་ན་ནི་ད་ཆ་རང་ཁྱི་ལ་སྦྱིན་པའི་དེའི་ཚེ་ཡིད་ཁྱོད་ཀྱིས་ཅི་བྱར་ཡོད་དེ། དེ་དང་མ་བྲལ་བར་བྱེད་པའི་ནུས་པ་ཅུང་ཟད་ཀྱང་མེད་དོ་གསུངས་སུ་འདུག་ཨ་ལེ། འོ་ད་དེ་ཡོག་པོ་ལ་དེ་ནི་ད་བྱ་བ་ཅུང་ཟད་ཀྱང་མི་བྱེད་པར་ཞེས་པའི་བསྐྱང་བར་མི་རིགས་པའི་དཔེ་ཟེར་མཁན་འདུག། ད་ཡང་བཀོལ་དུ་མི་བཏུབ་ལའང་། གོས་ལ་སོགས་པ་མི་སྦྱིན་ན། ལུས་འདི་རྙེད་ཀྱང་གཞན་འགྲོ་ན། ཁྱོད་ཀོ་ཅི་སྟེ་ཞེ་སྡང་སོགས་གསུངས་ཏེ་ལེ། འོ་ད་ང་དང་བྲན་གཡོག་ང་དང་སྟན་ནང་གཡོག་པོ། དེ་ནི་གཞན་མ་གླ་བཏང་སྟེ་ལྟོ་བཏང་སྟེ་ང་དང་ཁྱོང་མཁན་ཅིག་འདུག། དེ་ནི་ཡོང་ནོག་ལ། འོ་ད་དེ་འོ་ནང་དེ་ནི་རྒྱལ་ལ་ཆུ་ཚོད་རང་ཁ་ཉན་ཏེ་ཅི་ཟེར་ནི་མི་ཉན་མཁན་ཅིག་ཡོད་ན་བཀོལ་དུ་མི་བཏུབ་པ་ན། དེ་ནི་ཡང་དཔོན་པོ་ཁ་ཅིག་གིས་ལེ། དེ་ནི་རྒྱལ་ལ་ཅོ་མ་ནོག། ཁོ་ནི་ལས་རྒྱལ་ལ་ཅོ་མ་ནོག་ཟེར་ནས་འཇིགས་བཏང་ལེ། དེ་ནི་དཔོན་པོ་ངན་པ་བདག་པོ་ངན་པ་དེ་ཚོ་ཁོ་ནི་ལེ་ཟས་སང་བདེ་མོ་མ་བཏང་གོས་སང་བདེ་མོ་མ་གོན། དེ་ནི་ཁོ་ངན་པ་རྒྱལ་ལ་མ་བཏང་ན་ཀ་ཏོ། སེམས་ཁྱོད་རང་ཡི་ལུས་པོ་བོ་ནི་ཟས་དང་གོས་དང་འདྲ་མི་འདྲ་རྒྱན་ཆ་བཏང་སྟེ་དེ་ནི་མི་འདྲ་བཅོས་ཏེ་དེ་ནི་རྙེད་པའམ་གསོས་ཏེ་ཁྱོང་ནའང་ལེ། སེམས་ཁྱོད་རང་ནང་ལུས་པོ་གཉིས་ཀ་སོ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 ་བྲལ་ཏེ་ཆ་ན་གཞན་དུ་འགྲོ་ན་ལེ། རང་ནི་ཕན་ཆེས་མི་འདུག་བ། རང་ཕན་ཐོགས་མེད་མཁན་ནི་དེ་ནི་ལུས་པོ་བོ་ལ་སེམས་ཁྱོད་རང་ཡི་ཅི་ཕིའ་དེ་ནི་ཐང་ཆད་ཆད་ཤ་ཐང་ཟེར་ན་ལེ། དེ་ནི་ཅི་ཕིའ་དེ་ནི་ཁྱོད་རང་ཡི་དེ་ནི་ཐང་ཆད་ཆད་དཀའ་ལས་བར་དུ་མང་པོ་ཁུར་ཏེ་ཡི་བོ་ལ་དེ་ནི་ཟས་གོས་རྒྱན་ལ་སོགས་པའི་དེ་ནི་གསོས་ཏེ་ཕན་ཐོགས་པོ་ཅི་འདུག། ཕན་ཐོགས་ཤིག་མི་འདུག་ག་མོལ་ལ་ནོག། ཅི་ཞིག་གསོ་དེ་ནི་གསོ་མི་རིགས་སོ་གསུངས་ཏེ་ནི། ད་དཔེར་ན་འཇིག་རྟེན་ན་བྲན་གཡོག་འཁོར་གྱི་བྱ་བ་བྱེད་དུ་མི་བཏུབ་པ་ལ་རྗེ་བོ་ཟས་གོས་ལ་སོགས་པ་མི་སྦྱིན་པ། དེ་ནི་ཁ་ཅིག་དེ་ནི་ཆད་པ་གཅོད་པར་བྱེད་ན། ལུས་འདི་འབད་དེ་གསོས་ཤིང་རྙེད་ཀྱང་ཁྱོད། ཁྱོད་ཀྱིས་དབང་བར། ཁྱོད་ཀྱིས་མི་དབང་བར། ད་ཁྱོད་རང་དེ་ནི་རང་དབང་མ་ནི་མེད་པ་ལ་གཞན་ནི་དེ་ནི་བྱ་རྒོད་ལ་སོགས་པ་དེ་ཚོ་གི་དེ་ནི་ཁ་ཆད་ན་གཞན་དུ་འགྲོ་ན། ཁྱོད་ཀོ་སྟེ་ཁྱོད་ནི་མ་ལོན་ཁྱོད་ཀོ་ཟེར་མཁན་པོ་ཀོ་ཟེར་མཁན་པོ་སྔ་མའི་བརྡ་རྙིང་ཡིན་ཙང་། ཁྱོད་ནི་ཅི་སྟེ་ཞེ་སྡང་དང་དུ་གསོ་བར་བྱེད་དེ་ནི་བྱེད་མི་རིགས་སོ། ཅོ་ཆོག་ཅེས་མ་ནོག་མོལ་ལ་ནོག། འདི་ལ་གླ་རྔན་བྱིན་ནས་ནི། ད་ནི་རང་གི་དོན་བྱེད་བཅུག། ཕན་པ་མེད་པར་འདི་ལ་ནི། ཐམས་ཅད་སྦྱིན་པར་མི་བྱའོ་གསུངས་ཏེ་ལེ། ད་རྒྱུ་མཚན་དེས་ན་མོལ་ལ་ནོག། ད་སྔོན་མ་ནང་བཞིན་ལ་དེ་ནི་ལུས་ལ་དེ་ནི་ཞེན་པ་ཆེན་མོ་མ་ཅོ་ཨ་ལེ། ཞེན་ཏེ་མ་འདུག་ཨ། ད་ང་དང་བྲན་གཡོག་ཀུན་ལ་གླ་རྔན་པ་བཏང་སྟེ་གླ་བཅོལ་མཁན་ཙོགས་ལ་ལེ། ཁོ་ཨ་དེ་ནི་ང་དང་ཟས་གོས་ཙམ་ཞིག་བསྐྱངས་ཏེ། ང་དང་གཡོག་པོ་ལ་དེ་ནི་ལྷ་ངན་པ་བཏང་སྟེ་ལས་བཅོལ་ལ་སོགས་ལ་ལས་ང་དང་ཨི་ལུས་སུ་བོ་ལའང་ནི་དམ་པའི་ཆོས་རྒྱལ་ལ་སྒྲུབ་ཅེས་སི་ཕི་ཡ་ལྷ་ངན་པ་ཙོགས་ལ་དེ་ནི་ང་དང་མཐའ་གཉིས་སུ་མ་ལྷུང་བ། ང་དང་ལྟོ་འགྲང་ཙམ་ཞིག་གོས་ལྷག་སྐམ་ཙམ་ཞིག་འོ་ད་ཟས་གོས་ལ་སོགས་པ་དེ་ནི་འཚོ་བ་ངན་ངོན་ཙམ་ཞིག་བསྟེན་ཏེ་བྱིན་ནས། ད་ནི་རང་གི་དོན་དམ་པའི་ཆོས་སྒྲུབ་ཅེས་སི། དེ་ནི་དམ་པའི་ཆོས་ཐོས་བསམ་སྒོམ་གསུམ། འོ་ད་དེ་ནི་ང་དང་འཆད་རྩོད་རྩོམ་གསུམ་ལ་སོགས་པ། དེ་ཟུག་གི་བྱ་བ་རྒྱལ་ལ་བཅོ་བཅུག་ན་ཁོ་བཅོ་ཐུབ་ཅེས་ཡོད་དེ་ནོག། དེ་ཙོགས་དེ་ནི་བཀོལ་དགོས་ཤེས་ཨིན་ནོག་མོལ་ལ། དེ་ཙོགས་དོན་བཅོ་བཅུག་སྟེ་ལས། དེ་ནི་ཚེ་རབས་ནས་ཚེ་རབས་ཕན་ཆད་སི་ཕི་ཡ་ནི་དམ་པའི་ཆོས་ཤིག་སྒྲུབ་དགོས་ཤེས་ཨིན་མ་གཏོགས་པའི། དོན་དག་མ་ནི་མེད་པ་དེ་ནི་ཨི་ལུས་པོ་ལ་ཟས་དང་གོས་དང་རྒྱན་ལ་སོགས་པ་ཡོད་ཚད་ང་དང་ཅི་ཡོད་ཚད་དུ་ཚང་མ་ང་དང་མང་ཆེ་ཞིག་བདེན་པ་ཨིན་ནོག་ལེ། ང་དང་ཁང་པ་ཞིག་བརྩིགས་ནའང་ལུས་པོའི་དོན་ལ་དེ་ནི་བརྩིགས་ཏེ་ནོག། འོ་ད་གོན་ལག་ཞིག་ཡང་ང་དང་འབད་རྩོལ་བཅོས་ནའང་ད་ང་དང་ཨ་མ་ལེ་འོ་ནི་ཐག་ཐག་ཟ་ན་ལེ། ཨ་བ་ལེ་འོ་ནི་ཐག་ཐག་ཟ་ན་ནི་མགོ་མ་སྐུད་པ་ཕྲ་མོ་ནི་བལ་ཕྲ་མོ་ནི་རེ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 ་ཉོས་ཏེ་ལེ། དེའི་སྐུད་པ་རེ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 ་ནས་ཉོས་ཏེ་ཉོས་ཏེ་ད་སྔོན་མ་ཨིན་ན་མི་ཤིན་མེད་ཀ་ནས་བཟོས་ཏེ་ལེ་མོ་ཟླ་བ་མང་པོ་ལོ་རེ་རེ་ནང་ང་དང་གོས་རེ་རེ་མ་ནི་མ་ནི་འགྲུབ་པ་མེད་ཀ་ནོག་ལེ། དེ་ཟུག་གི་ཀ་ལ་བར་དུ་རྒྱལ་ཏེ་དེ་ནི་ང་དང་ཨི་ལུས་སུ་ནི་གོན་ཅེས་སི་ཕི་ཡ་བཅོ་ནོག་ལེ། འོ་ད་དེ་ཟུག་ཀ་ལ་བར་དུ་མང་པོ་རྒྱལ་ཏེ་དེ་ནི་ཚང་མ་ཁོ་བཏང་སྟེ། ཕན་ཐོགས་ཤིག་ཅི་འདུག། དེ་ནི་གལ་ཏེ་གཏོང་བཏང་ཅེས་ཨིན་ན་དམ་པའི་ཆོས་སྒྲུབ་ཅེས་སི་ཕི་ཡ་ལེ། དེ་ནི་བཏང་དགོས་ཤེས་ཨིན་ནོག། ཐམས་ཅད་སྦྱིན་པར་མི་བྱའོ་སྟེ། ལུས་འདི་ལྟོ་རྒྱབ་ཁོ་ན་ཨིན་ན་ཁོ་རང་ལུས་པོ་ཁོ་རང་ལྟོ་རྒྱབ་ཉིས་ཀྱི་ཕི་ཡ་ནི་བཏང་དགོས་ཤེས་མ་ནོག་མ་ནོག་མོལ་ལ་ནོག། ཐམས་ཅད་སྦྱིན་པར་མི་བྱའོ་གསུངས་ཏེ། དེ་ནི་ད་ལྟའི་མཇུག་པོ་ལ་ལེ། འགྲོ་དང་འོང་བའི་རྟེན་ཙམ་དུ། ལུས་ལ་གྲུ་ཡི་བློ་བཞག་སྟེ། སེམས་ཅན་རྣམས་དོན་སྒྲུབ་པའི་ཕྱིར། ཡིད་བཞིན་གྱི་ནི་ལུས་སུ་འགྱུར། གསུངས་ཏེ་ལེ། ད་དེ་ཙོགས་ཧ་གོ་སྟེ་ལེ། ད་ང་དང་རྣམ་པ་ཐམས་ཅད་མཁྱེན་པ་ཐར་པ་དང་ཐམས་ཅད་མཁྱེན་པའི་ལམ་ལ་འགྲོ་ཤེས་སི་ཕི་ཡ། དེ་ནི་འགྲོ་དང་འོང་བ་གསུངས་ཏེ་ད་རྣམ་པ་ཐམས་ཅད་མཁྱེན་པའི་ལམ་ལ་འགྲོ་ཤེས་དང་། དེ་ནི་འགྲོ་བ་སེམས་ཅན་ཚང་མའི་དོན་ལ་ཡང་བསྐྱར་དུ་སྤྲུལ་པ་མཛད་དེ་ཡོང་ཅེས་སི་དེ་ཙོགས་རྟེན་སྒྲུབ་ཅེས་སི་ཕི་ཡ་ལེ་ཨི་ལུས་པོ་འགྲོ་དང་འོང་བའི་རྟེན་ཙམ་དུ་གསུངས་ཏེ། ང་དང་ཨི་ལུས་པོ་གྲུ་ཡི་བློ་བཞག་སྟེ། ང་དང་ཆུ་ཆེན་མོ་ཞིག་དེ་ནི་ཕར་ཁ་ཆ་དགོས་ཤེས་ཡོད་ན། འོ་ད་རྒྱ་མཚོ་ཆེན་མོ་བརྒལ་དགོས་ཤེས་ཡོད་ན། ང་དང་ལགས་པ་ཙོགས་ཤིག་ཨིན་ན་དེ་ནི་ད་དང་གི་ནི་དགུན་ནི་དུས་ལ་རྒྱ་གར་ལ་ཕྱིན་བསམ་ན་ལེ་གནམ་གྲུ་མེད་ན་ཆ་ཉན་ཅེས་མི་འདུག་ཨ་ལེ། འོ་ད་གནམ་གྲུ་ལ་ང་དང་ཊི་ཀེཊ་པོ་བཏང་སྟེ་ནང་དེ་ནི་ཅང་ཁོ་གཞན་པ་རང་ཆགས་པ་མ་ནི་མེད་པ་ལེ། དེ་ནི་ཁོ་རང་ངན་ངན་པ་དེ་ནི་ང་དང་ཊི་ཀེཊ་པོ་བཅད་དེ་པེ་ནེ་བོ་བཏང་སོང་ཙང་འོ་ཨི་ཇཧཱཛ་པོ་ཉག་སུ་ཨིན། ཨི་ཇཧཱཛ་པོ་དྲག་པོ་ཨིན་བསམ་སྟེ་གཞན་དེ་ཆགས་ཏེ་ང་དང་འདུག་པ་མ་ནོག་ཨ་ལེ། ཁོ་རང་དེ་ནི་ཊི་ཀེཊ་པོ་བཏང་པེ་ནེ་བོ་བཏང་སོང་ཙང་དེ་ནི་དེ་བ་ཞེན་ཆགས་ཆོག་མ་ནོག། དེ་ཙོགས་ལ་ང་དང་ལུས་པོ་ལ་ཞེན་ཆགས་མ་ནི་མ་ཆོག་ཨ་ལེ། དེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་སྒྲུབ་ཅེས་དང་ནི་སངས་རྒྱས་སི་གོ་འཕང་ཐོབ་སྟེ་ལེ་འགྲོ་བ་སེམས་ཅན་ཚང་མའི་དོན་ལ་ཡང་བསྐྱར་དོན་དཔག་ཏུ་མེད་པ་བྱང་ཆུབ་སེམས་དཔའི་སྤྲུལ་པ་མཛད་དེ་དེ་ནི་འགྲོ་བའི་དོན་ལ་ཡོང་ཅེས་སི་ཕི་འགྲོ་དང་འོང་བའི་རྟེན་ཙམ་དུ། རྟེན་ཙམ་དུ། དེ་ནི་ལུས་པོ་ལ་དེ་ནི་གྲུ་ཡི་བློ་བཞག་སྟེ་ལེ། ནི་ད་ང་དང་གྲུ་ལ་དེ་ནི་མཐའ་གཉིས་སུ་མ་ལྷུང་བའི་དེ་ནི་ང་དང་ལག་སང་ཡོད་ཙོགས་ལ་ལེ་ཞེན་ཆགས་མ་ནི་མེད་པ་ཁོ་རང་དེ་ནི་དགོས་འདོད་མེད་ཊི་ཀེཊ་དེ་པེ་ནེ་བོ་བཏང་སོང་ཙང་དེ་ནི་ང་དང་ཅང་མང་པོ་ཞེན་ཆགས་ཆོག་མ་ནོག། དེ་ཙོགས་ང་དང་ལུས་པོ་ལའང་དེ་ཙམ་ཞིག་ཐོག་ན། དེ་ནི་གོས་ལྷག་ཁབ་ཙམ། ལྟོ་གི་ནར་ཙམ། དེ་ཟུག་གི་ཐོག་ནས་དེ་ནི་ད་གསོས་ཏེ་ལེ་དེ་ནི་སེམས་ཅན་གཞན་མའི་དོན་རྒྱ་ཆེན་མོ་སྒྲུབ་ཅེས་སི་ཕི་བསམ་པ་བཟང་པོ། ནི་ང་དང་བྱང་ཆུབ་མཆོག་ཏུ་སེམས་བསྐྱེད་དེ་ལས་དེ་ནི་ང་དང་སྦྱོར་བ་བཟང་པོ་དེ་ནི་བྱང་ཆུབ་སེམས་དཔའི་སྤྱོད་པ་ཕ་རོལ་ཏུ་ཕྱིན་པ་དྲུག་ལ་སོགས་པ་དེ་ནི་ང་དང་རྒྱལ་ལ་བཅོས་ཏེ་བསླབས་ཏེ། འོ་ད་མཐོང་ཚུལ་དྲན་རིག་གི་འགྲོ་བ་སེམས་ཅན་མང་པོ་ཞིག་དེ་ནི་དོན་དཔག་ཏུ་མེད་པ་སྒྲུབ་ཅེས་སི་ཕི་ཡ་ལས་ང་དང་ངི་ལུས་པོ་བོ་དེ་ནི་ང་དང་སྙིང་པོ་མེད་པ་ལ་སྙིང་པོ་ལེན་ཟེར་ཅེས་པོ་དམ་པའི་ཆོས་རྒྱལ་ལ་ཞིག་བསྒྲུབས་ཏེ་ཐོས་བསམ་སྒོམ་གསུམ་རྒྱལ་ལ་ཞིག་མཛད་ན་ཐུབ་ན་ལས། ཡིད་བཞིན་གྱི་ནོར་བུ་དབང་གི་རྒྱལ་པོ་ལས་ཀྱང་ཆེས་ལྷག་པ། ཡིད་བཞིན་གྱི་ནོར་བུ་དབང་གི་རྒྱལ་པོ་དེ་ནི་གསོལ་བ་བཏབ་ན་ལས། དེ་ནི་ང་དང་ཟས་འདོད་པོ་ལ་ཟས་གོས་འདོད་པོ་ལ་གོས་དེ་ཙམ་ཞིག་མ་གཏོགས་ཡོང་རྒྱུ་མེད་ཀ་ནོག་པ། ནི་ང་དང་ཨི་ལུས་པོ་བོ་ལ་ང་དང་རྒྱལ་ལ་བཅོས་ཏེ་བསྐྱངས་ཏེ་བསྲུངས་ཏེ་ཚུལ་ཁྲིམས་རྣམ་པར་དག་པ་བསྲུངས་ཏེ་རྒྱལ་ལ་བཅོས་ཏེ་སྒྲུབ་ཐུབ་ན་ལས། རྒྱལ་བའི་སྐུ་རུ་འགྱུར་ཐུབ་ཅེས་སངས་རྒྱས་སི་གོ་འཕང་ཐོབ་ཐུབ་ཅེས་སི་ནི་ནུས་པ་ཡོད་དེ་ནོག། དེ་སོང་པ་སང་ཡིད་བཞིན་རྒྱུ་ནི་ལུས་སུ་འགྱུར་གསུངས་ཏེ་ལ་ད་དེ་ཙོགས་ལུས་རྒྱལ་བའི་སྐུ་རུ་འགྱུར་ཐུབ་ཅེས་སི་ཐབས་ལ་བརྩོན་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ་ད་དག་སང་ནི་ཨི་ཚགས་པ་ཞུས་ཏེ་ཡོངས་ཁན་དེ་ནི་ལུས་ལ་སྙིང་པོ་མེད་པ་དེ་ནི་ང་དང་སྟན་ན་མཛད་ཅེས་པོ་ད་དོན་དག་ཨི་ཐ་མ་བོ་ག་མ་གསལ་པོ་ཅིག་ཏུ་གསུངས་ཏེ་འདུག་ཨ་ལེ། ལུས་ལ་སྙིང་པོ་མེད་པ་ཡིན་ནོག་པ་ཡིན་ནའང་དེ་ནི་ང་དང་དམ་པའི་ཆོས་སྒྲུབ་ཅེས་སི་ཕི་ཡ་ལས་སྙིང་པོ་ལེན་ཡིན་བསམ་ན་སྙིང་པོ་ལེན་ཉན་ཅིག་ཡོད་དེ་ནོག། དེ་ནི་དེ་མ་ཡིན་པའི་ལས་དེ་ནི་ང་དང་དེ་ནི་མི་ཚེ་དོན་མེད་ལ་ང་དང་གྲོད་པ་འགྲངས་ཙམ་ཞིག་དང་གོས་ང་དང་ཅི་ཟེར་ནོག་ད་ཡིན་ན་དེ་ནི་གྲོད་པ་གང་ན་ལུས་པོ་གང་ཡིན་ཕི་ཡ་དེ་ནི་འབད་རྩོལ་ཆེན་མོ་བཅོས་ཏེ་ད་ཁ་ཅིག་གིས་སྡིག་པ་མང་པོ་བསགས། འོ་ད་དེ་ཙོགས་དེ་ནི་ང་དང་ནི་ནོར་འཁྲུལ་མང་པོ་ཞིག་བཅོས་ཏེ་ཕན་ཐོགས་ཅི་ཡོད་དེ་ཕན་ཐོགས་མ་ནི་མེད་པ་ཡིན་ནོག། དེ་ཞེན་ཆགས་མ་ནི་བཅོ་དགོས་ཤེས་མ་ནོག། འོ་ད་ཞེན་ཆགས་མེད་པའི་ཐོག་ན་ནི་དེ་ནི་ཨི་ལུས་པོ་བོ་དྲང་པོའི་ལམ་མི་ཀ་དམ་པའི་ཆོས་སི་ལམ་མི་ཀ་བཞག་སྟེ་དེ་ནི་སྒྲུབ་ཐུབ་ན་ཡིད་བཞིན་གྱི་ནོར་བུ་དབང་གི་རྒྱལ་པོ་ལས་ཀྱང་ཆེས་ལྷག་པ་ཞིག་ལ་འགྱུར་ཉན་ཅེས་སི་དེ་ནི་ལུས་རྟེན་ཅིག་ཡོད་དེ་ཡིན་ནོག། དེ་ཟུག་མཛད་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ་ནོག་ཡ་ལེ། ད་ཨི་ཚགས་པ་ལས་དེ་ནི་ང་དང་མདང་ཨི་ཀ་དེ་ནི་ས་བཅད་ད་དྲན་ཤེས་བཞིན་དང་ལྡན་པའི་སྒོ་ནས་ནི་བློ་སྦྱོང་བ་སྤྱོད་པ་ལ་སུ་རུ་ལ། དེ་ནི་ང་དང་ཉེས་སྤྱོད་སྡོམ་པའི་ཚུལ་ཁྲིམས་དགེ་བ་ཆོས་སྡུད་ཀྱི་ཚུལ་ཁྲིམས་སེམས་ཅན་དོན་བྱེད་ཀྱི་ཚུལ་ཁྲིམས་གསུམ་ཡོད་པའི་ནང་ནས་ལས། ནི་ད་དག་ས་ཨི་ཚགས་པ་ལ་དེ་ནི། ཉེས་སྤྱོད་སྡོམ་པའི་ཚུལ་ཁྲིམས་བོ་དེ་ནི་ཞུས་ཚར་ཏེ་ནོག་ཡ་ལེ། ཉེས་སྤྱོད་སྡོམ་པའི་ཚུལ་ཁྲིམས་བོ་ཞུས་ཚར་ཏེ་ནོག། ཉེས་སྤྱོད་སྡོམ་པའི་ཚུལ་ཁྲིམས་ཞུས་ཏེ་ལས་དེ་ནི་དགེ་བ་ཆོས་སྡུད་ཀྱི་ཚུལ་ཁྲིམས་བོའང་ནི་དགེ་བ་ཆོས་སྡུད་ཀྱི་ཚུལ་ཁྲིམས་ཡིན་ན་ཡང་ས་བཅད་གཉིས་ཡོད་ད་ལེ་ད། དེ་ནི་བསླབ་པ་ལ་མི་སློབ་པའི་རྒྱུ་ལུས་ལ་ཆགས་པ་སྤང་དགོས་པ་དང་སྒྲུབ་པའི་ཐབས་ལ་མཁས་པར་བྱ་བ་དང་གཉིས། འོ་ད་དེ་ཡོད་པའི་ནང་ནས་ལས་དེ་ནི་བསླབ་པ་ལ་མི་སློབ་པའི་རྒྱུ་གཙོ་བོ་ང་དང་ཅི་ནོག་ཟེར་ན་ལུས་ལ་ཆགས་ཞེན་པོ་ཡིན་ནོག། འོ་ད་དེ་ཆགས་ཞེན་སྤང་དགོས་ཤེས་པོ་མ་ཁག་ཅན་ཡིན་ནོག་ཧེ་ཟེར། འོ་ད་དེ་ནི་ལུས་ལ་ཆགས་ཞེན་སྤང་བའི་ཚུལ་བོ་ཨི་ཚགས་པ་ཞུ་གྲུབ་སྟེ་ནོག། དེ་ཚང་མ་ཉིད་ཀྱང་རེ་ཞིག་གསལ་ཏེ་དེ་ས་ན་མཛད་དེ་ནི་ལག་ལེན་མཛད་ཅེས་ཞུ་གི་ཉན་རྒྱུ་ལས་ཚང་མ་ལ།